ໂອເຄ ເກົ້າ ທັກທາຍສະບາຍດີທຸກຄົນເນາະ ທີ່ກຳລັງຕິດຕາມຮັບຊົມເນາະ. ອັນນີ້ເປັນຄັ້ງແລກທີ່ໄລຟ໌ສົດຜ່ານຢູທູບ ບໍ່ເຄີຍໄລຟ໌ສົດຈັກເທື່ອເນາະ ຄັ້ງແລກໃນຊີວິດເລີຍມື້ນີ້. ແປັບໜຶ່ງ. Chào em. Dạ, chào em ạ. Chắc ເປັນຄົນຫວຽດນາມອະ. Người Việt Nam hay người Thái hay người Lào nhỉ? Có viết tiếng Việt. ທັກທາຍສະບາຍດີທຸກຄົນເນາະ ບໍ່ວ່າຈະຢູ່ຝັ່ງລາວຝັ່ງໄທ ບໍ່ວ່າຈະຢູ່ຫວຽດນາມເນາະ. ໂອເຄ ທັກທາຍສະບາຍດີທຸກຄົນ. ຄືວັນນີ້ເຮົາຢູ່ບ້ານລ້າໆ ບໍ່ໄດ້ໄປໃສ ກໍເລີຍໄລຟ໌ສົດເນາະ ເປັນຄັ້ງແລກ. Thái Lan. Người Thái Lan, Thái Lan sao biết nói tiếng Việt, Việt. Xin chào, xin chào em nhá. ຄືວັນນີ້ເວລາວ່າງໆ ເຮົາຈະເລົ່າປະສົບການການອອກຈາກບ້ານໄປແບບນານໆເນາະ ແລ້ວກໍໄດ້ກັບມາ. ຄືຂ້ອຍເປັນຄົນບ້ານນອກຈິງ ເປັນຄົນອາຂ່າເນາະ ອາຂ່າ ອາມາເດຊາໂດ ອາຂ່າ ຫຼື ຮາຍໍ ເປັນຄົນອາຂ່າກໍຈິງ ແຕ່ວ່າແບບຕັ້ງແຕ່ປະມານ 7-8 ຂວບເນາະ ກໍບໍ່ໄດ້ຢູ່ບ້ານ ແບບອອກຈາກບ້ານໄປ ເພາະວ່າເມື່ອກ່ອນຢູ່ບ້ານມັນບໍ່ມີໂຮງຮຽນນະ ຢູ່ບ້ານບໍ່ມີໂຮງຮຽນ ແລ້ວກໍຕ້ອງ ຄັນວ່າຢາກຮຽນຕ້ອງອອກຈາກບ້ານໄປ ໄປຮຽນໃນເມືອງແບບນີ້ ຄືອອກແຕ່ປະມານ 8 ຂວບ ຕອນນີ້ກໍແກ່ລະ ປະມານ 26 ປີ ດຽວຮອດເດືອນສິງຫານີ້ກໍຊິຮອດ 27 ປີແລ້ວເນາະ ເກີດ 2536 ຈະເຖົ້າແລ້ວ ຈະເຖົ້າແລ້ວ ຈຶ່ງໄດ້ກັບມາເນາະ ກັບມາບ້ານໄດ້ປະມານ ກັບມາຊ່ວງເດືອນມິຖຸນາເນາະ ໄດ້ປະມານ 8-9 ເດືອນລະ ຈະຮອດ ຈະເຖິງປີລະ. ເປັນຄວາມສຸກເລັກໆ ແລ້ວກໍເປັນຄວາມຝັນເລັກໆຂອງຂ້ອຍເນາະ. ເມື່ອກ່ອນຄື ຕັ້ງແຕ່ນ້ອຍໄປ ຕອນນ້ອຍນະ ເຄີຍມີຄວາມໃຝ່ຝັນວ່າ ຢາກອອກຈາກບ້ານໄປຢູ່ໃນເມືອງແບບນີ້ ແຕ່ພໍເຮົາເປັນຜູ້ໃຫຍ່ຂຶ້ນມາແລ້ວ ຄວາມຄິດເຫຼົ່ານັ້ນກໍປ່ຽນໄປ ຄືເຮົາຢາກກັບມາໃຊ້ຊີວິດຢູ່ບ້ານນອກບ້ານນາແບບທຳມະດາທຳມະດານະ ຢູ່ທຳມະຊາດແບບນີ້ແຫຼະ ເຮົາມີຄວາມສຸກຫຼາຍກວ່າ. ຂໍໂທດ ຂໍໂທດ. ເຮົາຫວັງວ່າຊິໄປຕາມຫາສິ່ງທີ່ດີກວ່າເນາະ ເມື່ອກ່ອນນະ ຄືເຮົາເບື່ອອາຊີບການເຮັດໄຮ່ເຮັດນາ ຄືລຸ້ນພໍ່ລຸ້ນແມ່ໄງ ພໍ່ແມ່ກໍເລີຍສົ່ງເຮົາໄປຮຽນຊີ້. ແຕ່ວ່າພໍເຮົາໄປຢູ່ໃນເມືອງ ເຮົາໄດ້ເຫັນໂລກໃນສອງດ້ານເນາະ ຄືດ້ານໜຶ່ງຄືເປັນແບບສັງຄົມໃນເມືອງ ແລ້ວກໍແບບນີ້ເນາະ ຢູ່ບ້ານນອກບ້ານນາ ແບບວິຖີຊີວິດທີ່ປູ່ຍ່າຕາຍາຍ ຫຼືວ່າພໍ່ແມ່ຂອງເຮົາສືບທອດກັນມາ. ສຸດທ້າຍແລ້ວເຮົາມາສັງສາແລ້ວຄາດຄະເນວ່າ ເຮົາມັກແບບໃດ ມັກໃຊ້ຊີວິດແບບໃດ ສຸດທ້າຍຂ້ອຍເລືອກທີ່ຈະກັບມາຢູ່ບ້ານເນາະ. ຄືໂດຍທົ່ວໄປຄົນຫຼັງຈາກແບບຮຽນຈົບແລ້ວຕ້ອງໄປທຳງານໃນເມືອງກຸງ ໃນເມືອງໃຫຍ່ ຖ້າຈະຢູ່ລາວກໍຈະໄປເຮັດວຽກຢູ່ວຽງຈັນແບບນີ້ເນາະ ຫຼາຍໆຄົນ ໝູ່ທີ່ໄປຮຽນນຳກັນມາກໍໄປເຮັດວຽກຢູ່ວຽງຈັນໝົດ ແຕ່ວ່າຂ້ອຍເລືອກທີ່ຈະກັບມາຢູ່ບ້ານ. ອີກຢ່າງຄືເລືອກທີ່ຈະກັບມາຢູ່ບ້ານກໍຍ້ອນວ່າແມ່ເນາະ ແມ່ກໍເລີ່ມເຖົ້າແລ້ວ ສັກ 60 ປີລະ ເຮົາຢາກເອົາເວລາທີ່ເຫຼືອເນາະ ຢາກເອົາເວລາໃຫ້ເຂົາເນາະ ເທົ່າທີ່ເຮົາຈະໃຫ້ໄດ້ເນາະ ເພາະວ່າເວລາມັນສັ້ນຄົນເຮົານະ ຕອນມີໂອກາດເຮົາກໍຢາກດູແລເຂົາຫັ້ນນະ. ສະບາຍດີ ແລ້ວກໍສະຫວັດດີທຸກຄົນທີ່ເຂົ້າມາຕິດຕາມຮັບຊົມຢູ່ເນາະ. 96 ຄົນ. ເບິ່ງຜົມ ຊົງຜົມຍຸກ 90 80. ສະບາຍດີຄຸນຄູ. ພີ່ນາ ພີ່ນາ ມາດາມທອກ ສະບາຍດີພີ່ ສະບາຍດີ. ວ່າງໆມາແອ່ວຫາໄດ້ເດີ ຂ້າມຂອງມາທ່ຽວຝັ່ງລາວ. ອາຍຸນ້ອຍ ອາຍຸ 27 ແຕ່ວ່າໜ້າໄປກ່ອນ 40 ລະ. ຄືເອົາຈັ່ງຊີ້ເນາະ ສະໄໝທີ່ ຄືເປັນຄົນທີ່ເຄີຍຢູ່ໃນເມືອງມາກ່ອນເນາະ ຄືໃຊ້ຊີວິດແບບເສເພໄປເລີຍອະ ດື່ມທຸກວັນ ທຸກວັນ ທຸກວັນ ຕິດທຸກຢ່າງເນາະ ຕິດທຸກຢ່າງ. ແຕ່ພໍມາຢູ່ບ້ານກໍດີໄປທຸກຢ່າງ ເຮົາກໍຖິ້ມເລື່ອງອະບາຍຍະມຸກພວກນັ້ນໄດ້ເນາະ. ມາຢູ່ໃກ້ພໍ່ແມ່ ມາຢູ່ໃກ້ຄອບຄົວແບບຊີ້ກໍ ສິ່ງເຫຼົ່ານັ້ນກໍເຮົາກໍລືມໄປ ລືມມັນໄປ. ອໍ ຢ່າອອກປ່າລ່າສັດດ້ວຍຄັບ. ຄືຖ້າຈະມາທ່ຽວໄດ້ເນາະ ມາທ່ຽວ ຄັນຜູ້ໃດຢາກມາທ່ຽວ ມາທ່ຽວໄດ້ເດີ. ຈະເປັນໄກພາທ່ຽວແບບວິຖີຊີວິດບ້ານໆ ຫຼືວ່າທ່ຽວປ່າແບບນີ້ເນາະ ມາໄດ້ ມາໄດ້. ເປີດເປັນໂຮມສະເຕດີເດີ. ຖ້າໃຜຈະມາກໍບໍ່ຕ້ອງຄິດວ່າແບບຢູ່ບ້ານມີໂຮງແຮມຫຼູໆແບບນີ້ ບໍ່ມີເນາະ ມີແຕ່ເປັນບ້ານໆຢູ່ນີ້ແຫຼະ ມາພັກໄດ້ ມາພັກໄດ້ ໃຫ້ພັກຟຣີ ພາທ່ຽວພ້ອມ ເປັນໄກເນາະ ແຕ່ວ່າຕ້ອງເອົາໃຫ້ຄ່າເດີນທາງ ຄ່າຈ້າງນິດໜຶ່ງກໍດີເນາະ ຖ້າຢາກມາເນາະ. ແຕ່ວ່າເລື່ອງທີ່ພັກທີ່ກິນດຽວນີ້ໃຫ້ສະບາຍເລີຍ ໃຫ້ກິນໄດ້ ໃຫ້ຢູ່ໄດ້ເນາະ ສະບາຍ ເປັນກັນເອງ. ຜູ້ໃດຢາກມາ ມາໄດ້ເດີ ຕິດຕໍ່ໄດ້ທາງເນາະ ທາງອັນເຟສບຸກສ່ວນຕົວ ຫຼືວ່າຕາມອີເມວກໍໄດ້ ອີເມວທີ່ຂ້ອຍປັກໝຸດໄວ້ ຫຼືວ່າຕາມອັນນັ້ນເນາະ ເຂົ້າໄປເບິ່ງຕາມຊ່ອງວິດີໂອທົ່ວໄປ ຂ້ອຍກໍຈະເອົາເຟສບຸກສ່ວນຕົວ ຫຼືວ່າອີເມວແມ່ນຫຍັງຖິ້ມໄວ້. FC ຊຽງລາຍຄັບ. ເຈົ້າວ່າມື້ໃດລຸງຕູລາວຊິລາອອກ ຂ້ອຍເປັນລາວ. ບໍ່ເອົາເລື່ອງການເມືອງດີກວ່າເນາະ ດຽວ. ເຂົາມາຂາຍໝາກຫຼອດ. ຢູ່ ທັກທາຍສະບາຍດີ ພີ່ນ້ອງອາຄາ ພີ່ນ້ອງອາຄາຢູ່ທາງເກົາຫຼີໃຕ້ ແລ້ວກໍໄຕ້ຫວັນເນາະ ຫຼາຍໆຄົນໄປທຳງານ. ທັກທາຍສະບາຍດີ ມີເວລາກໍມາທ່ຽວຫາໄດ້ເດີ ມາແອ່ວຫາໄດ້ ພີ່ນ້ອງອາຄາ ຄົນຈຽງໃໝ່ ຈຽງຮາຍ. ອາຄາຈາກຊຽງລາຍຄັບ ສະຫວັດດີຄັບ ສະຫວັດດີຄັບ ທັກທາຍອາຄາເດ ສະໂດເດ. ມານະ ຄຳສຸກ ຂໍຊື່ເຟສໜ່ອຍຄັບ. ຊື່ເຟສ ລອງກັບໄປຍ້ອນດູວິດີໂອເກົ່າໆທີ່ເຄີຍລົງໄວ້ເນາະ ນະ ມັນຈະມີ ຈະແຊລິງດ້ານຫຼັງໄວ້ ດ້ານຫຼັງໃຕ້ວິດີໂອ ມັນໜ້າຈະມີ. ພີ່ນາເປັນຄົນອາຄາຊຽງລາຍ ຄັບພີ່ ຮູ້ແລ້ວພີ່ ແມ່ຈັນໃຊ່ໄໝ? ວ່າງໆມາແອ່ວຫາເດີ ມາແອ່ວຫາ ຂ້າມໂຂງມາ ແຄ່ມີນ້ຳໂຂງກັ້ນເສີຍໆເນາະ ໃກ້ກັນ ບ້ານໃກ້ເຮືອນຄຽງ ພີ່ນ້ອງຄົນເມືອງມາແອ່ວໄດ້ເດີ ບໍ່ວ່າຈະຢູ່ຈຽງຮາຍ ບໍ່ວ່າຈະຢູ່ຈຽງໃໝ່ເນາະ. ຖ້າໄປທ່ຽວພະ ຄ່າຕົວ ອໍ ຄ່າຕົວແລ້ວແຕ່ເນາະ ແລ້ວແຕ່ຈະໃຫ້ເນາະ ເໝາະສົມ. ປູ່ ຖ້າໄປທ່ຽວພະ ຖ້າພາໄປທ່ຽວດ້ວຍນະຄັບ. ຄ່າຕົວໄມ່ແພງ ໄມ່ແພງ ເທົ່າໃດກໍໄດ້ເນາະ ແລ້ວແຕ່. ຄືຖ້າຢາກໃຫ້ທຸກຄົນມາກໍຄື ເພາະວ່າມັນເປັນ ຢາກໃຫ້ມາສຳຜັດວິຖີຊີວິດແບບບ້ານໆຂອງອາຄາ ອາຄາເນາະ. ມາໄດ້ ຄືຢ່າງທີ່ເຫັນນີ້ແຫຼະ ເປັນບ້ານທຳມະດາ ທຳມະດາ ຢາກໃຫ້ເຫັນແບບການໃຊ້ຊີວິດເນາະ ຂອງອາຄາ ບໍ່ວ່າການໃຊ້ຊີວິດ ວ່າວິຖີຊີວິດ ວັດທະນະທຳອະໄລພວກນີ້. ມີໂອກາດມາໄດ້ເດີ. ຄ່າຕົວວັນລະ 1000 ກຳລັງດີ. ໂອ້ ແລ້ວແຕ່ເນາະ ກີ່ຮ້ອຍກໍໄດ້ ໄມ່ເປັນໄລ. ຄັນແບບເຕັມໃຈມາທ່ຽວນະ ມາໄດ້ ມາໄດ້. ແຕ່ວ່າຄ່ອນຂ້າງຈະລຳບາກໜ້ອຍໜຶ່ງ ເພາະວ່າຖະໜົນກັບ ຕັ້ງແຕ່ປະມານ 100 ກວ່າກິໂລ ເປັນແບບຖະໜົນຄຸຂະເນາະ ໄມ່ລາດຢາງ ບໍ່ໄດ້ປູຢາງຫັ້ນນະ ຂີ້ຝຸ່ນເຕັມ. ອາຄາໂລມີ ອາຄາໂລມີ ງໍມາຄາ ໂອລົວຄາ ເງຍເດ ໂອລົວຄາ ໄທໄມ່ຫາໂຍເຢນ ໂອລົວຄາ. Xin chào các bạn Việt Nam nhé, không biết là người Việt Nam có xem ở đây không nhỉ? Xin chào anh em người Hà Nhị ở Lào Cai, Lai Châu. Nếu ai vào xem thì nhớ comment cho em với nhá. Người Hà Nhị hay người Akha ở Việt Nam ạ. ໄປຈິງເດີ ນອນບ້ານອາຄານໜ້ອຍ ແອັດເຟສໄປຮັບດ້ວຍນະ. ອໍ ໄດ້ເລີຍ ໄດ້ເລີຍ ແຕ່ວ່າຊ່ວງນີ້ມັນຄ່ອນຂ້າງຈະລຳບາກນິດໜຶ່ງ ເພາະວ່າໄວຣັສໂຄໂຣນາ ຫຼືວ່າໂຄວິດ-19 ກຳລັງລະບາດເນາະ. ຕອນນີ້ເຂົ້າອອກໜ້າຈະຍາກນິດໜຶ່ງ ແຕ່ມາຊ່ວງເດືອນມິຖຸນາ ຫຼືວ່າພຶດສະພາອະໄລພວກນີ້ເນາະ ສະບາຍເລີຍ ມາໄດ້ເລີຍ. ດຽວຈະພາໄປດູວິຖີຊີວິດແບບບ້ານໆຂອງອາຄາ ຮຽນຮູ້ວັດທະນະທຳແບບນີ້ເນາະ. ມາທ່ຽວໄດ້ ມາທ່ຽວໄດ້. ແລ້ວມື້ນີ້ບໍ່ເຂົ້າປ່າບໍ່ນ້ອງ? ອໍ ມື້ນີ້ບໍ່ໄດ້ໄປໃສອ້າຍ ຢູ່ບ້ານ ຢູ່ບ້ານ. ດຽວຈະຖາມຜະໜັງ ຈະກໍ່ບ້ານໃຫ້ເນາະ ຈະກໍ່ບ້ານຊ່ວຍພໍ່. ກຳລັງຖາມບ້ານໃໝ່. ຊື່ເຟສອະໄລ? ຄຳສີ ຄຳສີ ເປັນພາສາອັງກິດ. ລອງເຂົ້າໄປຫາ ລອງເຂົ້າໄປດູວິດີໂອເກົ່າໆທີ່ລົງໄວ້ເນາະ ໃຕ້ວິດີໂອເກົ່າໆເນາະ ຈະແຊລິງເຟສບຸກສ່ວນຕົວຖິ້ມໄວ້. ຈະມີໄທປົນລາວ ລາວປົນໄທໄປ. ອາກາ ງານວັນທີ 6 ນັ້ນເລີຍ. ຢາກໃຫ້ມາທ່ຽວທະເລໄທບ້າງ ໄປປະມານມິຖຸນາ ດຽວຈະໄປພັດທະຍາຢູ່. ຝັນໄປກ່ອນ ຍັງໄມ່ມີຕັງ ຫາຕັງຫາຕົ໋ວກັນເນາະ ຫາຕັງຊື້ຕົ໋ວ. ຜົມກໍເປັນຄົນອາຄາ ອາຄາ ອາຄາຢາ ກູດູທຳໄມເດ ສະໂຕເດ. ຢູ່ຈັງຫວັດໄຫນຂອງລາວຄັບ? ເຮົາຈະໄດ້ວາງແຜນໄປທ່ຽວ. ຢູ່ບໍ່ແກ້ວຄັບພີ່ ບໍ່ແກ້ວ ຕິດກັບຈັງຫວັດຊຽງຮາຍ ຕິດກັບອຳເພີຊຽງຂອງເລີຍ. ອອກຈາກອຳເພີຊຽງຂອງມາເຖິງບ້ານນ້ອງປະມານ 130 ກວ່າກິໂລ ກໍໄມ່ໄກເທົ່າໄຫຼ່ ແຕ່ວ່າຖະໜົນໄມ່ຄ່ອຍດີ ຖະໜົນຂຸຂະ ໄມ່ລາດຢາງ. ເພິ່ງເປີດ 173 ຄົນ ທັກທາຍສະບາຍດີທຸກຄົນເນາະ. ເຂົາມັກໃຄ່ມັກຫຼອດ ມັກຫຼອດ. ດຽວເດືອນມິຖຸນາຈະໄປຊຽງຮາຍຢູ່ເນາະ ຈະໄປທ່ຽວຊຽງຮາຍ ຈະໄປແອ່ວຊຽງຮາຍຢູ່ເດີ. ຈະໄປແມ່ຈັນ ຫຼືວ່າແມ່ຈັນ ແມ່ສາຍ ໄປທ່ຽວຫາຍາດໆ. ອາຄາກັບເຜົ່າມົ້ງນີ້ແມ່ນອັນດຽວກັນບໍ່? ໂອ້ ບໍ່ BS ອາຄາກັບເຜົ່າມົ້ງມັນຕ່າງກັນເນາະ. ອາຄາເປັນນອນຢູ່ໃນໝວດທີ່ໃຊ້ພາສາຈີນທິເບດ ແຕ່ວ່າມົ້ງເປັນອີກເນາະ ພາສາຕ່າງກັນເລີຍ ພາສາ ວັດທະນະທຳ ທຸກຢ່າງມັນຕ່າງກັນໝົດເນາະ. ພາສາອາຄາມັນຈະຄ້າຍໆກັບພາສາຈີນ ພາສາຫໍພວກນີ້ ຫຼາຍໆຢ່າງຄ້າຍໆກັນເນາະ ບໍ່ວ່າຈະເປັນວັດທະນະທຳ ການໃຊ້ຊີວິດ ການກິນຢູ່ແບບນີ້ເນາະ ຄ້າຍໆກັບຄົນຈີນຄົນຫໍມາກກວ່າ. ນາມາດາມທອກ ພີ່ເນາະ ພີ່ນາຢູ່ພັດທະຍານີ້ ໃຊ່ໆໆ ດຽວຈະໄປແອ່ວຫາໃຫ້ພີ່ນະ. ຕອນນີ້ໄປຮັບຈ້າງຫາຊື້ຄ່າຕົ໋ວກ່ອນ ຊື້ຕົ໋ວເຄື່ອງບິນ ຄ່າລົດບັສ ຕອນນີ້ໄມ່ມີຕັງເລີຍ ດຽວຫາຕັງກ່ອນເນາະ ຈະຮັບຈ້າງກັບພໍ່ກໍ່ບ້ານ. ຊ່ວຍເຂົາ ເປັນລູກຈ້າງຂອງພໍ່ແມ່ນີ້ແຫຼະ. ຢາກໃຫ້ພີ່ທຳຄລິບດ້ວຍກັບດັກໜູ. ພີ່ທຳຢູທູບໄດ້ເງິນໄໝ? ພໍໄດ້ຢູ່ເນາະ ພໍໄດ້ຢູ່ ພໍໄດ້ກິນ ໄມ່ເຍີະ ແຕ່ວ່າພໍໄດ້ຢູ່ເນາະ. FC ຈາກ USA ເດີ ຊີລ້ຽງຍັງ? ອໍ FC ຈາກ USA ຄົນເຜົ່າມົ້ງຈາກອາເມລິກາເນາະ. ຍໍຍົງ ຍໍຍົງ ກະຕິມົ້ງຍໍອາເມລິການະ. ກູຈິຢອມມົ້ງ ກູຈະ ກູປາໃຫ້ລະມົ້ງອີແມ່ ກູຈິຢອມມົ້ງສັວນະ. ກູໄດ້ຈິເຕົ້າໄກ່ລົງມົ້ງ ປາໃຫ້ລູກຂົ້ວລົງບລໍ ປາໃຫ້ລົງມົ້ງອີແມ່ຊະ. ຊີລ້ຽງຍັງ? ສະບາຍດີ ສະບາຍດີ ສ່ຽວທາງອາເມລິກາເນາະ. ຄຳບາຍ ສະຫວັດດີຄັບ. ສະຫວັດດີຄັບ ພີ່ຄຳສີ. ອະໄລຂອງມຶງເນີ້ຍ? ອໍ ມີເພື່ອນ ມີເພື່ອນມາດູເນາະ. ໃສ່ມຶງ ໃສ່ກັບເພື່ອນນະ. ອຸບົນລາຊະທານີ ຮູ້ຈັກຄັບ ຮູ້ຈັກ. ອຸບົນລາຊະທານີມັນຈະຕິດກັບປາກເຊ ທາງຝັ່ງ ທາງໃຕ້ຂອງລາວ ຕິດກັບເມືອງໂພນທອງ ເມືອງໂພນທອງຂອງແຂວງຈຳປາສັກ. ມີຄົນມາເມັ້ນເລື່ອງການເມືອງ ຄືຄັນດຽວຊິເວົ້າເລື່ອງການເມືອງໄປ ມັນເປັນອັນນັ້ນເນາະ. ໃຜຈະຊະນະໄມ່ຊະນະບໍ່ຮູ້ ອັນນັ້ນເປັນເລື່ອງສ່ວນຕົວ ເລື່ອງຂອງ ເຮົາບໍ່ໄປຫຍຸ້ງດີກວ່າເລື່ອງການເມືອງ. ແຕ່ເຊື່ອວ່າສຸດທ້າຍແລ້ວ ປະຊາຊົນເປັນຜູ້ຊະນະເນາະ ປະຊາຊົນ. ຄິດຮອດນ້ອງມິຊູຄັບ ນ້ອງມິຊູຢູ່ບ້ານ ຫຼິ້ນໂທລະສັບ. ການເມືອງຢຸດໄວ້ຄ່ະ. ໃຊ່ ໃຊ່ຄັບ ໃຊ່ຄັບ ມີຄົນມາເມັ້ນເລື່ອງການເມືອງ. ຄືຈິງໆແລ້ວ ຢາກເຊີນຊວນພີ່ໆນ້ອງໆທຸກຄົນເນາະ ທີ່ອອກຈາກບ້ານ ແບບຖ້າມີໂອກາດກໍຢາກໃຫ້ກັບມາຢູ່ບ້ານຢ່າງນີ້ ໂດຍສະເພາະພີ່ນ້ອງອາຂ່າ. ຄືກາຍເປັນຄວາມເຊື່ອຂອງເດັກລຸ້ນໃໝ່ເນາະວ່າ ຕ້ອງໄປທຳງານໃນເມືອງ ໃນເມືອງແບບນີ້. ດີຄືກັນ ຢູ່ໃສກໍດີ ແຕ່ວ່າລອງຖາມຕົວເຈົ້າຂອງເບິ່ງວ່າເຮົາມີຄວາມສຸກບໍ່ເນາະ. ຖ້າບໍ່ມີຄວາມສຸກກໍກັບມາຢູ່ບ້ານ ຄືຂ້ອຍນີ້ລະ. ມາຢູ່ບ້ານກໍດີຢ່າງໜຶ່ງ ຄືເຮົາບໍ່ຕ້ອງໄປແຂ່ງກັບໃຜເນາະ ບໍ່ຕ້ອງວຸ່ນວາຍ. ໃຊ່ ແບບເຮົາຊິພັກຕອນໃດກໍໄດ້ເນາະ ຊິນອນກີ່ໂມງກໍໄດ້ ບໍ່ມີຜູ້ໃດມາບັງຄັບ. ມັກແບບຄວາມທຳມະດາ ທຳມະດາ ແບບຢູ່ແລ້ວມີຄວາມສຸກເນາະ. ບໍ່ຕ້ອງມີເຈົ້ານາຍ ເຮົາເປັນເຈົ້ານາຍຕົວເອງນະ. ເງິນທອງອາດຈະບໍ່ມີຫຼາຍເນາະ ແຕ່ວ່າຄືຢ່າງນ້ອຍໆກໍຢູ່ບ້ານນອກບ້ານນາແບບນີ້ ເຮົາບໍ່ໄດ້ໃຊ້ຈ່າຍແມ່ນຫຍັງຫຼາຍເນາະ. ສ່ວນມາກກໍເຮົາຈະຫາຕາມທຳມະຊາດມາກິນເອງ ເລື່ອງຜັກເລື່ອງໝີ່ກໍປູກກິນເອງໄດ້. ຈະໃຊ້ກໍຕໍ່ເມື່ອສິ່ງຈຳເປັນ ເຊັ່ນ ເກືອ ແປ້ງນົວແບບນີ້ ສິ່ງທີ່ເຮົາຜະລິດບໍ່ໄດ້ເນາະ ເຮົາກໍໄດ້ຊື້. ອາຫານການກິນ ຄືເຂົ້າແບບຊີ້ນະ ເຮົາເຮັດວຽກປີລະ ເຮັດນາປີລະ 3 ເດືອນ 3 ເດືອນເນາະ ເຫຼືອນັ້ນກໍຟຣີທາມ ພັກຍາວໆໄປເລີຍ ຫາຢູ່ຫາກິນ. ເຮົາບໍ່ຕ້ອງຫ່ວງວ່າ ຕື່ນເຊົ້າມາບໍ່ມີເຂົ້າກິນ ຄືຢ່າງນ້ອຍໆບໍ່ມີຫຍັງກໍມີເຂົ້າໃຫ້ກິນເນາະ ບໍ່ໄດ້ເປັນຫ່ວງໃນຈຸດນີ້. ຄັນຢູ່ບ້ານນອກ ຂໍ້ດີຂອງມັນ. ນ້ອງຄຳສີ ເມື່ອເຊົ້າກິນເຂົ້າກັບອະໄລ? ກິນເຂົ້າກັບອັນນັ້ນ ຕົ້ມຜັກ ໝາກຖົ່ວ ໝາກຖົ່ວຝັກຍາວ ແລ້ວກໍຜັກກາດ ແລ້ວກໍເນື້ອໝູ ເນື້ອໝູປ່າເນາະ ຊາວບ້ານເຂົາໄດ້ໄປຊື້ມາ. ຢູ່ແຖວອາຄານນ້ອຍມີກັນຊາບໍ່? ອາຄານນ້ອຍຮຽນຈົບຈາກໃສ? ອໍ ເຄີຍໄປຮຽນທີ່ຫວຽດນາມເນາະ 5 ປີກວ່າ 5 ປີ ໄປຮຽນຄູ ຮຽນຄູ. ຢູ່ແຖວອາຄານນ້ອຍມີກັນຊາບໍ່? ໜ້າຈະມີແຫຼະເນາະ ຈະມີ ສະໝຸນໄພຊັ້ນດີເລີຍ. ຄືຄລິບໄລຟ໌ສົດ ບໍ່ມີສາລະເປັນຫຍັງເນາະ ແຕ່ວ່າແບບໄລຟ໌ສົດ ຢາກໃຫ້ເຫັນວິຖີແບບບ້ານໆ ໃນວັນທີ່ວ່າງໆ ເຮົາບໍ່ເຮັດໄປເຮັດຫຍັງຢູ່ບ້ານນີ້ເນາະ. ໝູປ່າໂລລະເທົ່າໃດ? ໂລລະ 100 ບາດ 30,000 ກີບ. ຖ້າມາໄທເອົາໜໍ່ຫວາຍມາຝາກຄົນໄທດ້ວຍ. ໂອ້ ໜໍ່ຫວາຍມີຫຼາຍເນາະ ຢູ່ພີ້ເປັນແຕ່ປາຫວາຍ ປາຫວາຍໂຕໃຫຍ່ໆ ສ່ຳແຂນນີ້ກໍມີຫຼາຍເນາະ. ເວລາແບບມີງານແຕ່ງ ມີພິທີກຳອີ່ຫຍັງພວກນີ້ ເຂົາກໍຈະໄປເອົາຫວາຍນັ້ນແຫຼະມາເຮັດອາຫານ. ຄອບຄົວເຈົ້າຢູ່ກັນຈັກຄົນ? ເຄີຍເຫັນແຕ່ແມ່ກັບນ້ອງສາວ. ຢູ່ກັນຫ້າຄົນ ຄືມີພໍ່ ມີແມ່ ມີນ້ອງສາວ ນ້ອງຊາຍ ແລ້ວກໍຂ້ອຍ. ຄືນ້ອງຊາຍເຂົາໄປທຳງານເນາະ ບໍ່ໄດ້ຢູ່ບ້ານ ໄປທຳງານ. ແລ້ວກໍລືມບອກ ຄືນ້ອງສາວທີ່ເຫັນ ນ້ອງມິຊູນັ້ນ ບໍ່ແມ່ນນ້ອງຄິງຄິງເນາະ ມີສັກເປັນລູກຂອງຄົນອາ ແຕ່ວ່າເຂົາມາຢູ່ພີ້ເນາະ. ບໍ່ແມ່ນນ້ອງຄິງຄິງ ບໍ່ໄດ້ເກີດພໍ່ແມ່ດຽວກັນ ແຕ່ວ່າໜ້າຕາມັນຄ້າຍໆກັບແມ່ເລີຍ ເພາະວ່າສາຍເລືອດ. ນ້ອງມິຊູເປັນລູກຄົນລະພໍ່ຄົນລະແມ່ເລີຍເນາະ ແຕ່ວ່າເປັນລູກຂອງຄົນອາ ນ້ອງຊາຍພໍ່. ຢາກໄປທ່ຽວບ້ານອາຄານນ້ອຍ ມາໄດ້ ມາໄດ້ເນາະ ມາທ່ຽວໄດ້ເລີຍ. ລອງ ຖ້າຈະມານະ ລອງຕິດຕໍ່ທາງເຟສບຸກສ່ວນຕົວ ຫຼືວ່າເບີໂທເນາະ ຄືຖິ້ມໄວ້ໃນວິດີໂອຫຼາຍໆວິດີໂອຢູ່ ວິດີໂອເກົ່າໆທີ່ລົງໄປເມື່ອກ່ອນເນາະ. ບໍ່ແມ່ນ ໄມ່ໃຊ່ໝາຍເນາະ ນີ້ເປັນກະຕິກນ້ຳ ໝາຍສອນໄວ້ນີ້. ຢາກຈະສົ່ງເງິນໄປຊ່ວຍ ຈະສົ່ງແນວໃດເຊວ? ອໍ ຂອບໃຈ ຂອບໃຈ ພີ່ນ້ອງມົ້ງທາງອາເມລິກາເນາະ. ໄດ້ ຊ່ວຍນັກຮຽນເປັນຫຍັງແບບນີ້ໄດ້ເນາະ ສົ່ງມາຕາມທະນາຄານໄດ້ເລີຍ. ປະມານວັນທີ 6 ວັນທີ 7 ນີ້ ຢາກຂຶ້ນໄປທາງຜົ້ງສາລີ ຜົ້ງສາລີ ອຸດົມໄຊເນາະ ອຸດົມໄຊເປັນບ້ານຂ້ອຍເອງ. ຄືລືມບອກເນາະ ບ້ານທີ່ຢູ່ປັດຈຸບັນນີ້ເປັນ ເພິ່ງຍ້າຍມາປະມານເມື່ອ 5 ປີກ່ອນ 5 ປີທີ່ແລ້ວ ພໍ່ແມ່ຍ້າຍມາຢູ່ນີ້ເນາະ ແຕ່ວ່າບ້ານເກີດຢູ່ອຸດົມໄຊເດີ. ນ້ອງສາວສະໃພ້ເກົາຫຼີ ຖ້ານ້ອງຈະມາຕ້ອງທຳໄງຄະ? ອໍ ມຶງຈະມາໄມ່ຍາກ ໄມ່ຍາກ ດຽວໂທຫາກູ ໂທຫາກູນະ ດຽວກູຈະໄປຮັບເລີຍ. ພູດກັບເພື່ອນ ພູດກັບເພື່ອນ. ນ້ອງອາລີໜ້າຮັກ ຝາກບອກດ້ວຍ. ເຂົາກັບໄປແລ້ວ ເຂົາກັບໄປຫວຽດນາມຕອນວັນທີ 1 ມັ້ງ ວັນທີ 28 ໄມ່ໃຊ່ວັນທີ 1 ວັນທີ 28 ເຂົາກັບໄປຮຽນແລ້ວ. ເຂົາຮຽນຍັງໄມ່ຈົບເນາະ ປີນີ້ປີ 3 ອີກປີ. ເປັນເພື່ອນກັນຕອນໄຫນຄະ? ໄມ່ຮູ້. ມຶງກັບກູເປັນເພື່ອນມານານແລ້ວ. ສະບາຍດີ ມື້ນີ້ບໍ່ເຂົ້າປ່າບໍ່? ບໍ່ໄດ້ເຂົ້າປ່າເນາະ ແບບພໍດີມີງານຢູ່ບ້ານນິດໜຶ່ງ. ວັນໄຫນວ່າງໆກໍຈະເຂົ້າໄປຫາກິນ ຫາຢູ່ຫາກິນ. ແຕ່ແບບໄມ່ມີງານອະໄລ ແບບຕັ້ງໃຈຈະໄປຖ່າຍຄລິບແບບນີ້ ບໍ່ຄ່ອຍໄດ້ໄປເນາະ. ມີແຕ່ວ່າເຮົາໄປຫາກິນ ແລ້ວກໍເອົາກ້ອງໄປນຳ ແລ້ວໄປຖ່າຍຄລິບມາພ້ອມເລີຍ ແບບນີ້. ຊອບທຸກຄລິບເລີຍຈ້າ. ຂອບຄຸນຄັບ ຂອບຄຸນທີ່ຊອບ ຂອບຄຸນທີ່ດູ ແລ້ວກໍຕິດຕາມຊ່ອງອາຄານ້ອຍເນາະ. ຄືບໍ່ຄ່ອຍໄດ້ພູດພາສາໄທ ໄມ່ຄ່ອຍໄດ້ພູດພາສາໄທເນາະ ກໍເລີຍວ່າແບບພູດມັນເກິກໆກັກໆນິດໜຶ່ງ. ຟັງໄດ້ຢູ່ ຟັງໄດ້ ຟັງໄດ້ ອ່ານໄດ້ ພິມໄດ້ ຂຽນໄມ່ໄດ້ ພາສາໄທ. ພິມໄດ້ຢູ່ປະມານ 70 ເປີເຊັນ ຟັງໄດ້ປະມານ 99 ເປີເຊັນ. ເຟສຊື່ອະໄລຄະ? ລອງເຂົ້າໄປດູເຟສ ຈະມີເຟສສ່ວນຕົວຢູ່ໃຕ້ລິງວິດີໂອເນາະ ໃນວິດີໂອແຕ່ລະຄລິບທີ່ລົງໃນກ່ອນໆຫັ້ນນະ ລອງເຂົ້າໄປດູ ມັນໜ້າຈະມີ. ຢາກກິນເຫຼົ້າ ຢາກກິນເຫຼົ້າປາທີ່ດອງໄວ້ ເອົາໄວ້ຕ້ອນຮັບພີ່ໆເຂົາຢູ່ ພີ່ໆເຂົາ ດຽວວັນທີ 6 ຈະມາເນາະ ມາຈາກລາດບຸລີ. ຈະໄປບໍລິຈາກຂອງໃຫ້ເດັກໆທາງนู้ນເນາະ ຜົ້ງສາລີ ຜົ້ງສາລີ ແລ້ວກໍອຸດົມໄຊ. ອາຄານ້ອຍມີແຟນຍັງຄະ? ກວນຕີນນະມຶງ. ເອົາ ທີ່ພູດມຶງໆນີ້ໝາຍພູດເຖິງເພື່ອນຂອງເພື່ອນນະຄັບ ເພື່ອນ ໄມ່ໄດ້ພູດກັບ FC ເນາະ. ມີເພື່ອນມາກວນ ມາກວນ. ຕິດຕາມຕະຫຼອດ ໄວ້ມີໂອກາດຈະໄປທ່ຽວ ມາທ່ຽວໄດ້ຄັບ ມາທ່ຽວໄດ້ເລີຍ. ຈັດທຣິບທ່ຽວລາວໄໝຄັບ? ຄືທ່ຽວລາວເລີຍກໍໄມ່ຮູ້ ແຕ່ວ່າຖ້າຈະມາທ່ຽວທີ່ບ້ານໄດ້ນະ. ເຈົ້າມີເມຍຍັງອາຄານ້ອຍ? ຍັງໄມ່ມີ ຍັງໄມ່ມີ. ໜ້າເຫ້ຍໆຢ່າງນີ້ ໃຜຈະມາເອົາແລ້ວເນາະ. ພູດໄດ້ກີ່ພາສາ? ຖ້າຈະນັບລວມພາສາທ້ອງຖິ່ນອະໄລພວກນີ້ ພາສາມົ້ງກໍພໍໄດ້ຢູ່ນະ ມັນຈະພໍໄດ້ ຟັງໄດ້ເຍີະເລີຍແຫຼະ ພາສາມົ້ງ ແຕ່ວ່າພູດໄມ່ຄ່ອຍໄດ້ ເພາະວ່ານານແລ້ວໄມ່ໄດ້ພູດ. ເມື່ອກ່ອນມີເພື່ອນໆທີ່ເປັນຄົນມົ້ງ ແລ້ວກໍມີເຊື້ອສາຍເປັນມົ້ງນິດໜຶ່ງ ມົ້ງ ອາຄາ ລາວ ຫວຽດນາມ ຈີນກໍພໍໄດ້ນິດໜຶ່ງ ອັງກິດກໍພໍໄດ້ນິດໜຶ່ງ yes okay thank you ໄດ້ນິດໜຶ່ງ. ພູດເລ່ນ ພູດເລ່ນ ພໍໄດ້ເນາະ ພໍໄດ້ ໄດ້ປະມານຫ້າຫົກພາສາ ຫົກພາສາ. ການຮຽນພາສາເປັນເລື່ອງທີ່ຕື່ນເຕັ້ນເນາະ ຄືມັກຄືກັນ ມັກດ້ານພາສາ ແຕ່ວ່າເລື່ອງພາສາທ້ອງຖິ່ນແບບນີ້ກໍໄດ້ຫຼາຍຢູ່ ຫຼາຍໆພາສາເນາະ. ພາສາໄທລືແບບນີ້ ຄືພາສາທີສອງເປັນພາສາໄທລືເນາະ ຂ້ອຍຮຽນ ພາສາໄທລືກັບພາສາລາວມັນຈະຕ່າງກັນນິດໜຶ່ງ ບໍ່ແມ່ນນິດໜຶ່ງ ເຍີະນີ້ ເຍີະເລີຍແຫຼະ. ມັນຄ້າຍໆກັບພາສາໄທໃຫຍ່ແຖວ ພະມ້າ ຊຽງຕຸງ ພວກນີ້ເນາະ ພາສາໄທລື້ ພາສາໄທ ຄືຫຼັງຈາກທີ່ເກີດມາແລ້ວຮຽນອາຂ່າກ່ອນ ແລ້ວກໍພາສາໄທລື້ ພາສາທີສາມກໍເປັນພາສາລາວນີ້ແຫຼະ ພາສາລາວ ພາສາກາງ ພາສາທີສີ່ຫວຽດນາມ ແລ້ວກໍຄືພາສາຈີນ ພາສາຈີນນີ້ ຄົນອາຂ່າສ່ວນຫຼາຍປະມານ 80% ແຖວບ້ານເນາະ ເຂົາຈະພູດພາສາຈີນກັນໄດ້ ແຕ່ອັນນີ້ບໍ່ຄ່ອຍໄດ້ຢູ່ບ້ານ ແລ້ວກໍບໍ່ຄ່ອຍຮູ້ເລື່ອງເນາະ ແຕ່ວ່າພໍໄດ້ຢູ່ ພໍໄດ້ກິນເຂົ້າ. ພາສາອັງກິດກໍເນາະ ເຮົາກໍຮຽນຕັ້ງແຕ່ຫຼາຍປີເຕີບ ໄດ້ນິດໜຶ່ງ. ນີ້ເຫັນບໍ່ທາງຫຼັງທຸກຄົນ ຄືກັນ ບັດຢູ່ບ້ານນອກບ້ານນາແບບນີ້ ຊ່ວງນີ້ເປັນຊ່ວງລະດູເຮັດໄຮ່ເຮັດສວນ ຖາງສຸ ຖາງໄຮ່ເນາະ ຄັນຜູ້ໃດ ຄືຊາວບ້ານໃນໝູ່ບ້ານນີ້ມີນາຢູ່ແລ້ວ ແຕ່ວ່າຄືປີກາຍນີ້ ປີທີ່ແລ້ວນີ້ບໍ່ມີຝົນເນາະ ມັນແຫ້ງແລ້ງ ເຂົາຢ້ານແຫ້ງແລ້ງ ບໍ່ມີນ້ຳຊິເຮັດນາ ກໍເລີຍວ່າໄປຖາງໄຮ່ນິດໜຶ່ງ ຖາງໄຮ່ບໍ່ໄດ້ແບບໄປຈັ່ງໃດວະ ໄປທຳລາຍປ່າ ແບບນັ້ນເນາະ ເປັນພື້ນທີ່ ເປັນປ່າທີ່ແບບກົມປ່າໄມ້ເຂົາແບ່ງໃຫ້ຊາວບ້ານເຂົາເຮັດເນາະ ບໍ່ໄດ້ໄປບຸກລຸກປ່າ. ອາຂ່ານ້ອຍຢູ່ໂຊນໄຫນຂອງລາວຄັບ? ຢູ່ຕອງພາກເໜືອຄັບ ພາກເໜືອ ຕິດກັບຊຽງຮາຍ ຈັງຫວັດຊຽງລາຍເນາະ. ຈາກຊຽງລາຍມາເຖິງບ້ານຜົມປະມານ 300 ກວ່າກິໂລ 300 ເກືອບ 400. ໄປຖ່າຍຊາວບ້ານຖາງໄຮ່ເບິ່ງແດ່ເດີເຊວ. ບໍ່ໄດ້ໄປເນາະ ຄືມື້ວານມື້ຊືນຍັງໄປ ກໍໄດ້ໄປຊ່ວຍພີ່ສາວ ໄປຊ່ວຍເອື້ອຍເຂົາຢູ່ ແຕ່ວ່າບໍ່ໄດ້ຖ່າຍ ບໍ່ໄດ້ຖ່າຍຄລິບ ບໍ່ທັນ. ສະໝຸດປາການ ໄທແລນ ສະໝຸດປາການ ຮູ້ຈັກ ຮູ້ຈັກ. ຊອບເລີຍ ຢາກໄປທ່ຽວ ມາທ່ຽວໄດ້ເດີທຸກຄົນ ຖ້າໃຜຢາກມາຈິງໆ ມາໄດ້ເນາະ ມາໄດ້ ໄມ່ເປັນໄລ ມີທີ່ພັກໃຫ້ພັກຢູ່ ມີເຂົ້າໃຫ້ກິນເນາະ ໃຫ້ກິນຟຣີເລີຍ ຖ້າຕັ້ງໃຈມາທ່ຽວ ມາທ່ຽວໄດ້. ຂ້າມທາງຊຽງຂອງໄດ້ໄໝຈ໊ະ? ຂັບລົດໄປໄດ້ເປົ່າ? ໄດ້ເນາະ ຖ້າລົດອັນນັ້ນມີໄຟແນນ ຖ້າໄມ່ມີໄຟແນນ ມັນຜ່ານດ່ານຝັ່ງໄທໄມ່ໄດ້ເນາະ ຖ້າລົດມີໄຟແນນຢ່າງນີ້ໄດ້ເລີຍ ຜ່ານໄດ້ມາສະບາຍ ແຕ່ວ່າການຂັບລົດຝັ່ງລາວກັບຝັ່ງໄທມັນຈະຕ່າງກັນ ຂັບຄົນລະເລນເນາະ ແລ້ວກໍພວງມາໄລຂອງຝັ່ງລາວຈະຢູ່ດ້ານຊ້າຍ. ຄົນລາວວິ່ງດ້ານຂວາ. ອຸດອນເດີ ສະບາຍດີທຸກຄົນ ພີ່ນ້ອງອີສານເຮົາເດີ FC ອຸດອນຄັບ. ເຄີຍຜ່ານບ້ານຄົນເມືອໄປສິບສອງປັນນາ. ອໍ ອັນນັ້ນເປັນຖະໜົນ ຖະໜົນໃຫຍ່ເນາະ ໂຕນີ້ ຖະໜົນມາບ້ານຂ້ອຍມັນຈະເຂົ້າເປັນຖະໜົນເລັກໆ ເຂົ້າມາ ຈາກບໍ່ແກ້ວມາປະມານ 130 ກິໂລ. ອັນນີ້ຈິງໆ ອັນນີ້ໄມ່ໃຊ່ບ້ານຜົມເນາະ ອັນນີ້ເປັນບ້ານ ເພິ່ງຍ້າຍມາປະມານ 4-5 ປີກ່ອນ ແຕ່ຄືວ່າເນາະ ຖ້າພໍ່ແມ່ລາວຢູ່ທີ່ໃດນັ້ນແຫຼະ ບ້ານລາວກໍຢູ່ທີ່ນັ້ນແຫຼະ. ເອົາມໍເຕີໄຊຂ້າມໄປຂີ່ຝັ່ງພຸ້ນໄດ້ບໍ່ຄັບ? ໄດ້ເລີຍຄັບ ໄດ້ເລີຍ ໄດ້ເລີຍ ແຄ່ມີໃບຂັບຂີ່ ເອົາຂ້າມມາໄດ້ເລີຍ. ຊ່ວງນີ້ມີຝົນບໍ່ຄັບ? ຝົນບໍ່ຕົກມາໄດ້ປະມານ 5-6 ເດືອນແລ້ວເນາະ 6 ເດືອນແລ້ວ ແຫ້ງແລ້ງ. ບ້ານຢູ່ໜອງບົວລຳພູ ແຕ່ທຳງານຢູ່ໄຕ້ຫວັນ. ໜອງບົວລຳພູເປັນຄົນອີສານຕົວະ ຮັກແພງກັນໄວ້ ຮັກແພງກັນໄວ້ ທຳງານຢູ່ໄຕ້ຫວັນ. ໂອເຄ ໂອເຄ ເຊວ ນອນ. ບ່າວຢູ່ບ້ານໄຫນຄະ? ໂນ່ນ ພີ່ໜາ ພີ່ໜາ ມາດາມທັອກ ກວນລະ ຢູ່ບໍ່ແກ້ວຄັບພີ່ ບໍ່ແກ້ວຄັບ. ເຂົ້າປ່າເຈີຜີບ້າງໄໝ? ຄືລືມບອກເນາະ ຄົນອາຂ່າສ່ວນປະມານ 90 ເປີເຊັນ ເປັນຄົນທີ່ນັບຖືຜີສາງເທວະດາແບບບັນພະບຸລຸດເນາະ. ອັນນີ້ເມື່ອກ່ອນຕອນເດັກໆ ປະມານ ປ.2 ເຄີຍໄປບວດ ເຄີຍໄປບວດແລ້ວກໍໄມ່ໃຊ່ວ່າລົບຫຼູ່ນະ ແຕ່ວ່າຄືໄມ່ຄ່ອຍເຊື່ອເລື່ອງຜີເທົ່າໃດ. ຄົນອາຂ່ານັບຖືສາສະໜາຫຍັງ? ສາສະໜາຜີເນາະ. ແຕ່ວ່າຄືດ້ວຍທີ່ວ່າ ດ້ວຍເຫດຜົນທີ່ວ່າຂ້ອຍເປັນຄົນອອກຈາກບ້ານນານ ແລ້ວກໍໄປໃຊ້ຊີວິດແບບຄົນລາວ ມາກກໍຈະເປັນແບບຄົນອາຂ່າ ແລ້ວກໍເລື່ອງການເຊື່ອຖືນີ້ ເລື່ອງການເຊື່ອຖືກໍເຊື່ອຖືຢູ່ ແຕ່ວ່າແບບບໍ່ຄ່ອຍເນາະ. ເຮົາຈະໄປທາງ ເວລາມີອອກພັນສາ ເຂົ້າພັນສາ ຫຼິ້ນສົງການ ທຸກຢ່າງເຮົາຫຼິ້ນແບບຄົນລາວຫຼາຍກວ່າ. ອ້າຍບໍ່ແມ່ນຄົນບຸນເໜືອຫວາ? ບໍ່ແມ່ນຄົນບຸນເໜືອເດີ ເປັນຄົນເມືອງບຸນໃຕ້. ແມ່ເປັນຄົນເມືອງບຸນໃຕ້ເນາະ ເຄີຍຢູ່ເມືອງບຸນໃຕ້ຄືກັນ ຜົ້ງສາລີ ແຕ່ຕອນນີ້ບໍ່ໄດ້ຢູ່ລະ. ບ້ານເກີດຢູ່ອຸດົມໄຊ ຕິດກັບເມືອງບຸນໃຕ້ເນາະ ຊາຍແດນເມືອງບຸນໃຕ້ ຜົ້ງສາລີ ແລ້ວຊາຍແດນເມືອງບຸນໃຕ້ ຜົ້ງສາລີ ແລ້ວກໍອຸດົມໄຊ. ອໍ ຄັບ ພີ່ນາ ຄັບ ຄັບ. ໃຜຈະມາ ມາທ່ຽວໄດ້ ມາທ່ຽວໄດ້. ສ່ວນມາກກໍຈະຢູ່ບ້ານແບບນີ້ແຫຼະ ໃຊ້ຊີວິດຢູ່ກັບບ້ານ ບ້ານ ບ້ານ ມີຄວາມສຸກກັບການນອນ. ວັນໄຫນໄມ່ໄດ້ໄປທຳງານອະໄລກໍນອນພັກຜ່ອນ. ຄືເຮົາເລືອກເປັນຂໍ້ດີຢ່າງໜຶ່ງ ການແບບທຳງານອິດສະຫຼະ ຫຼືແບບວິຖີຊີວິດບ້ານໆຂອງເຮົາເນາະ ທຳກະເສດອະໄລພວກນີ້. ຄືວັນໄຫນທີ່ເຮົາເໜື່ອຍ ຮູ້ສຶກວ່າເມື່ອຍ ເຮົາພັກຜ່ອນໄດ້ ໄມ່ມີຜູ້ໃດມາບັງຄັບເນາະ. ດຽວນີ້ຍ້າຍໄປຢູ່ບໍ່ແກ້ວບໍ? ແມ່ນແລ້ວ ພໍ່ແມ່ເຂົາຍ້າຍມາ ແລ້ວກໍຕາມເຂົາມາແລ້ວ. ຂ້ອຍຫາກັບມາຕອນເດືອນມິຖຸນາປີທີ່ແລ້ວນີ້ 8-9 ເດືອນແລ້ວ. ພີ່ສູບຝິ່ນເປົ່າ? ຝິ່ນໄມ່ມີເນາະ ທີ່ບ້ານນີ້ໄມ່ມີ. ໄມ່ເຄີຍສູບຝິ່ນ ໄມ່ເຄີຍ. ຜົມຢູ່ພະມ້າຄັບ ແຕ່ຕິດຕາມຊ່ອງພີ່ຕະຫຼອດ. ຂອບຄຸນຄັບ ຂອບຄຸນ. ຄືດຽວຕໍ່ໄປ ລືມເນາະ ລືມບອກ ດຽວຕໍ່ໄປຈະມີແບບເປັນຄອນເທັນພາສາອາຂ່າ ກ່ຽວກັບເພງໂບລານຂອງອາຂ່າອະໄລພວກນີ້ ຈະລົງໃນຊ່ອງເນາະ ເພື່ອຮັກສາໄວ້. ກົວເໝືອນກັນ ດຽວເນາະ ວັນໜຶ່ງຄວາມຈະເລີນເຂົ້າມາ ສິ່ງເຫຼົ່ານັ້ນກົວຈະຫາຍໄປເນາະ. ເຮົາກໍຈະເກັບໄວ້ ວ່າວັດທະນະທຳ ພິທີກຳອະໄລຕ່າງໆເນາະ ຈະຖ່າຍເກັບໄວ້ ເກັບໄວ້ເປັນຄອນເທັນພາສາອາຂ່າ ແລະ ພາສາລາວເລີຍເນາະ ປົນໆກັນໄປ. ເຂົ້າມາທ່ຽວທີ່ດ່ານຈັງຫວັດເລີຍເດີ ຊິໄປລາບ. ອໍ ຈັງຫວັດເລີຍ ຈັງຫວັດເລີຍມັນຕິດກັບໄຊຍະບູລີ. ໃຊ່ ເຄີຍຂ້າມໄປເໝືອນກັນ ດ່ານອະໄລນະ ດ່ານນ້ຳເພົາ ດ່ານອະໄລໄມ່ຮູ້ ເມືອງນານ. FC ອາຄານ້ອຍ ຕິດຕາມທຸກຄລິບຄັບ ຂອບຄຸນຄັບ ຂອບຄຸນ. ອັນນີ້ເປັນຄັ້ງແລກເນາະທີ່ໄລຟ໌ສົດ ບໍ່ເຄີຍໄລຟ໌ສົດຈັກເທື່ອ ຄັ້ງແລກ. ພີ່ຢູ່ຈັງຫວັດໃດຄະ? ຢູ່ຝັ່ງລາວຄັບນ້ອງ ຝັ່ງລາວ ບໍ່ແກ້ວເນາະ ແຂວງບໍ່ແກ້ວ. ຕອບ ອາຄານ້ອຍຢູ່ແຖວໃດຄັບ? ຢາກໄປທ່ຽວ ຢູ່ແຂວງບໍ່ແກ້ວເນາະ ເປັນແຂວງບໍ່ແກ້ວຕິດກັບຈັງຫວັດຊຽງລາຍ. ແຕ່ວ່າບ້ານຜົມໄມ່ໄດ້ຕິດ ອອກຈາກໂຕແຂວງບໍ່ແກ້ວມາປະມານ 130 ກວ່າກິໂລ. ອ້າຍສະບາຍດີ ອ້າຍເບິ່ງທຸກຄລິບທີ່ເຈົ້າເດີນປ່າ ອ້າຍຢູ່ແຄລິຟໍເນຍ. ສະບາຍດີ ສະບາຍດີ ອ້າຍທາງແຄລິຟໍເນຍເນາະ. ໄດ້ເດີ ມີໂອກາດກໍກັບມາຢ້ຽມລາວເນາະ ມາ ແລ້ວກໍມາຫາໄດ້ເນາະ ມາຫຼິ້ນຫາໄດ້ ມາທ່ຽວຫາໄດ້. ແຕ່ຢູ່ບໍ່ແກ້ວແລ້ວຍັງເຮັດຄລິບຢູ່ຄືເກົ່າບໍ່? ຄັນມື້ໃດວ່າງແລ້ວກໍເຮັດຢູ່ເນາະຄລິບເນາະ ກໍບໍ່ໄດ້ຖິ້ມ ເພາະວ່າເປັນຄວາມມັກຄືກັນ. ຄືທີ່ຈິງແລ້ວຊ່ອງອາຄານ້ອຍນີ້ເປັນຊ່ອງທີ່ແບບຢາກເຜີຍແຜ່ວິຖີຊີວິດເນາະ ການເປັນຢູ່ ວັດທະນະທຳຂອງອາຄາ ບໍ່ວ່າບົດຟ້ອນບົດລຳແບບນີ້ເນາະ ຮັກສາໄວ້. ຢ້ານເໝືອນກັນ ຢ້ານຢູ່ອີກ 10 ປີ 20 ປີຂ້າງໜ້າ ມັນຈະຫາຍໄປເນາະ ສິ່ງເຫຼົ່ານັ້ນ ເພາະວ່າວັດທະນະທຳສັງຄົມພາຍນອກມັນມາປ່ຽນແທນ ຄວາມຈະເລີນເຂົ້າມາແລ້ວ ວັດທະນະທຳດັ້ງເດີມຂອງອາຄາມັນຈະຫາຍໄປ ຢ້ານເໝືອນກັນ. ແນ່ນອນຢູ່ແລ້ວ ອີກ 10 ປີ 20 ປີຂ້າງໜ້າ ອັນໃດທີ່ເຮົາຮັກສາໄດ້ເນາະ ອັນໃດທີ່ເຮົາສືບທອດໄດ້ ເຮົາກໍຈະສືບທອດເນາະ ບໍ່ຕ້ອງຖິ້ມມັນ ໂດຍສະເພາະພີ່ນ້ອງອາຄາ ໄວໜຸ່ມລຸ້ນສາວເນາະ. ອັນນີ້ຫຼາຍໆຄົນກໍບໍ່ຮູ້ວ່າຕົວເອງເປັນຕະກຸນໃດ ຕົວເອງເປັນອາຄາຫຍັງແບບນີ້ເນາະ ມັນກໍຮັກສາໄດ້ກໍຮັກສາໄວ້ ອັນໃດທີ່ເປັນສິ່ງດີໆທີ່ບັນພະບຸລຸດເຮົາສືບທອດກັນມາເນາະ. ເນາະ 那边洗东啊，别，那边在洗东啊嘞。要买就好了。洗东啊。 ໄດ້ມີແລ້ວ ແລ້ວ. ທັກທາຍສະບາຍດີ 183 ຄົນເນາະ ມີອັນໃດຖາມມາໄດ້ເນາະ ເປັນຂີ້ຄ້ານເຮັດແບບ Q&A ມີຫຍັງແລ້ວຈະຕອບ. ໄລຟ໌ສົດຄັ້ງແລກ. ອ້າຍເຄີຍນອນປ່າແລ້ວເຄີຍເຈີເສືອບໍ່? ເສືອຕົວເປັນໆ ບໍ່ເຄີຍເຫັນເດ້ ໄດ້ຍິນສຽງແບບນີ້ຫຼາຍເທື່ອແລ້ວເນາະ ໄດ້ຍິນສຽງຮ້ອງ. ຄືມີຄົນອາຂ່າມີຄວາມເຊື່ອວ່າແບບເຫັນເສືອບໍ່ໄດ້ ຄັນບໍ່ມີປືນ. ເວລາເຂົ້າປ່າແບບນີ້ ຄັນມີຈັບປືນໄປພ້ອມ ເຫັນເສືອແບບນີ້ໄດ້ຢູ່. ອາຍຸເທົ່າໃດ? ເກີດ 2536 ແກ່ແລ້ວ 47 ປີ ດຽວເຖິງເດືອນສິງຫານີ້ 47 ແລ້ວ ແຕ່ວ່າໜ້າ 40 ໜ້າໄປກ່ອນ. ເມື່ອກ່ອນທ່ຽວເຍີະ ດື່ມເຍີະໄປ. ແຖວໄທລຽກເຜົ່າອີກໍ. ອີກໍເປັນ ອັນນີ້ມີປະຫວັດເປັນມາເນາະ. ຄຳວ່າອີກໍ ອີກໍເປັນ ຄືຖ້າລຽກກັບຄົນອາຂ່າ ອາຂ່າໄມ່ຄ່ອຍຊອບເທົ່າໃດ ຄືຄົນອາຂ່າລຽກຕົວເອງວ່າອາຂ່າເນາະ. ອີກໍນີ້ມັນ ຄືຊິເວົ້າເປັນພາສາລາວ ອີກໍນີ້ມີຄຳສັບມາຈາກຄືສິບສອງປັນນາ. ເມື່ອກ່ອນຄົນອາຂ່າມັນຈະຢູ່ແຖວມົນທົນຢູນນານ ແລ້ວກໍອີກໍນີ້ເປັນຊື່ຂອງຜູ້ຍິງ ຕາມຄົນໄທລື ເຂົາເປັນຄົນຕັ້ງໃຫ້ເນາະ ໄທລືສິບສອງປັນນາ. ແລ້ວກໍແບບໄປປາບ ອີກໍນີ້ເປັນນຳພາຊາວບ້ານເຂົາໄປປາບແບບນັກເລງຈີນທີ່ມາປຸ້ນໝູ່ບ້ານ ເປັນຈອມທັບວ່າຊັ້ນຊະ ກໍເລີຍແບບຊະນະຂຶ້ນມາ ເຂົາລຽກວ່າອີກໍເນາະ. ອີກໍນີ້ເປັນຊື່ຂອງຜູ້ຍິງອາຂ່າຜູ້ໜຶ່ງ ຕາມເຂົາເວົ້າໃຫ້ຟັງ ແຕ່ບໍ່ຮູ້ວ່າແມ່ນບໍ່ແມ່ນ. ຄົນອາຂ່າຊອບລຽກຕົວເອງວ່າອາຂ່າມາກກວ່າອີກໍ. ອີກໍໄມ່ເຄີຍໄດ້ຍິນ ເຄີຍໄດ້ຍິນແຕ່ວ່າໄມ່ຊອບ. ພ.ສ. 2536 ບໍ່ຄັບ? ໃຊ່ແລ້ວຄັບ 2536. ຄ.ສ. 9993 1993. ຫຼາຍໆຄົນໄປຮຽນແລ້ວແບບ ໄປຮຽນແລ້ວກໍແທນທີ່ຄົນອາຂ່າດ້ວຍກັນຈະເວົ້າພາສາອາຂ່າດ້ວຍກັນ ເຂົາບອກວ່າໄປຢູ່ໃນເມືອງແບບນັ້ນອາຍເນາະ. ບໍ່ຕ້ອງອາຍ ພາສາຕົວເອງໄປອາຍເຮັດຫຍັງ? ເຮົາຈະຈົ່ງພູມໃຈກັບພາສາເອກະລັກແບບຂອງເຮົາດີກວ່າເນາະ. ເວລາຢູ່ກັບໝູ່ ໝູ່ກໍເວົ້າອາຂ່າໄດ້ ບໍ່ເປັນຫຍັງ. ຄືເດັກສະໄໝນີ້ໄປ ພໍໂຕຂຶ້ນໄປຮຽນເນາະ ໄປຮຽນໃນເມືອງແບບນີ້ ບາງຄົນກໍບໍ່ກ້າເວົ້າພາສາຕົວເອງ. ບໍ່ໜ້າອາຍເລີຍ ບໍ່ໜ້າອາຍ ເປັນເລື່ອງທີ່ດີ ເປັນເລື່ອງທີ່ດີດ້ວຍຊ້ຳເນາະ. ເຮົາມີພາສາເປັນຂອງຕົວເອງ ມີວັດທະນະທຳເປັນຂອງຕົວເອງ ເປັນຂໍ້ດີ. ລຽກອາຂ່າສຸພາບກວ່າ. ໃຊ່ ໃຊ່ຄັບ ເປັນລຽກອາຂ່າ. ອີກໍໄມ່ຄ່ອຍຊອບເນາະ. ໄປສູບຊານຳ ມີອັນນັ້ນເນາະ ລືມແນະນຳ. ຄືນີ້ເນາະ ຢາກແນະນຳຕົວນີ້ເນາະ ນີ້ຄືບັ້ງຢາສູບ ຫຼືວ່າບັ້ງບຸຫຼີ່ເນາະ ບໍ່ແມ່ນບັ້ງກັນຊາເດີ ແຕ່ວ່າກັນຊາກໍສູບໄດ້ຄືກັນ. ໂຕນີ້ເປັນ ໄດ້ຮັບອິດທິພົນມາຈາກຄົນຈີນເນາະ ຈີນແຜ່ນດິນໃຫຍ່ ເພາະວ່າຄົນອາຂ່າສ່ວນຫຼາຍກໍຈະອອກມາຈາກອັນຈີນແຜ່ນດິນໃຫຍ່ເນາະ ທາງພາກເໜືອ ຫວຽດນາມ ແລ້ວກໍພະມ້າ ແລ້ວກໍລາວຕອນເໜືອເນາະ ກໍຈະໃຊ້ບັ້ງຢາສູບຕົວນີ້ສູບກັນ ແທນກັບເປັນມ້ວນ ເປັນມ້ວນຫັ້ນເນາະ ຈະໃຊ້ຕົວນີ້ ບັ້ງຢາສູບ ເຢຍຖົງ ພາສາອາຂ່າລຽກວ່າເຢຍຖົງ ພາສາຈີນກໍລຽກວ່າເຢຍຖົງຄືກັນເນາະ ຕົວນີ້. ຄືກັນກັບຄົນອີສານປະມານ 200 ກວ່າປີ. ບໍ່ໜ້າອາຍ ບໍ່ໜ້າອາຍເນາະ ພາສາຕົວເອງ ເຮົາພູມໃຈທີ່ມີພາສາເປັນຂອງຕົວເອງແບບນີ້. ຄົນອາຂ່າຂີ້ຖີ່ບໍ່? ຄົນອາຂ່າບໍ່ຮູ້ວ່າຂີ້ຖີ່ບໍ່ ແຕ່ວ່າຕາມ ບໍ່ໄດ້ເຂົ້າຂ້າງຕົວເອງ ບໍ່ໄດ້ເຂົ້າຂ້າງເຜົ່າຕົວເອງເນາະ. ຄົນອາຂ່ານີ້ຄື ຖ້າມີແຂກມາຫຍັງ ມີແຂກມາບ້ານ ແບບຜ່ານໜ້າບ້ານຈັ່ງຊີ້ນະ ຕ້ອງໄດ້ເອີ້ນເຂົ້າບ້ານເນາະ ກິນນ້ຳຊາເນາະ ກິນນ້ຳຊາ ເປັນວັດທະນະທຳທີ່ເປັນທີ່ດີເລີຍ. ຄືໜ້າບໍ່ຂີ້ຖີ່ມັ້ງ ບໍ່ຂີ້ຖີ່. ຄົນອາຂ່າດີເນາະ ຄົນອາຂ່າ. ນ້ອງສາວມີແຟນຍັງຄັບ? ຍັງໄມ່ມີ ຍັງໄມ່ມີ ຍັງເດັກຢູ່ເນາະ 19. ມັນເປັນຢາເສັ້ນທີ່ຊາວບ້ານເຂົາປູກກັນເອງເນາະ ຊາວບ້ານເຂົາປູກກັນເອງ. ຄືລືມບອກ ຄືຝັ່ງລາວອະ ຢາສູບປູກເອງໄດ້ ແລ້ວກໍເຫຼົ້າຕົ້ມເອງໄດ້ເນາະ ບໍ່ຜິດກົດໝາຍ. ບໍ່ຄືທາງຝັ່ງໄທເນາະ ເຫຼົ້າຕົ້ມກິນເອງບໍ່ໄດ້. ຄືເຫຼົ້າເຮົາຕົ້ມກິນເອງມັນຈະສົດກວ່າ ເຮົາບໍ່ໃຊ້ສານເຄມີແມ່ນຫຍັງເນາະ ເຮົາຕົ້ມດ້ວຍເຂົ້າເປືອກ ເຂົ້າສານອະໄລພວກນີ້ ກໍເລີຍມີຄວາມ ເຮົາຮູ້ທີ່ມາຂອງເຫຼົ້າໄງ. ແຕ່ວ່າທີ່ເຂົາຂາຍຕາມຮ້ານທັງທົ່ວໄປແບບນີ້ ເຮົາບໍ່ຮູ້ວ່າເຂົາມາຈາກ ເຫຼົ້ານັ້ນເຂົາມາຈາກໃສເນາະ. ຄືຝັ່ງລາວນີ້ເຮົາຕົ້ມກິນເອງໄດ້ນີ້ ບໍ່ຜິດກົດໝາຍ. ຂອບຄຸນທຸກຄົນທີ່ເຂົ້າມາດູເນາະ 220 ຄົນ 220 ຄົນ. ວາງແຜນຈະແຕ່ງງານຕອນໃດ? ຊິໄດ້ເກັບເງິນໄປຂໍ. ໂອ້ຍ ຄືອີກດົນເນາະ ປະມານອີກ 5 ປີ ແກ່ພໍດີ. ຄືຕອນນີ້ເຮົາມີຄວາມສຸກກັບການຢູ່ຄົນດຽວແບບນີ້ເນາະ ຕອນນີ້. ດຽວວັນໜ້າຖ້າພ້ອມ ຖ້າມີເງື່ອນໄຂ ຄືເອົາຕອນໃດກໍໄດ້ເນາະ ເລື່ອງເມຍ ຖ້າເຮົາມີຄວາມສາມາດລ້ຽງຜູ້ຍິງໄດ້ ເຊື່ອວ່າຢ່າງນັ້ນ. ພູດໄດ້ກີ່ພາສາຄະ? ຖ້າຈະລວມທັງພາສາທ້ອງຖິ່ນ ພາສາອາຂ່າ ພາສາມົ້ງ ພາສາແບບນີ້ເນາະ ພາສາໄທລື ພາສາແບບພາສາທ້ອງຖິ່ນແດ່ ພາສາຫວຽດນາມ ຫຍັງ ໄດ້ຢູ່ປະມານຫ້າຫົກພາສາເນາະ. ພູດໄດ້ ພູດໄດ້ ແຕ່ວ່າໄມ່ເກັ່ງເທົ່າໃດ. ອາຂ່າ ໄອ້ກຽວ ໄອ້ກຽວ ໄມ່ໃຊ່ໄອ້ກຽວ. ລືມໂຕ ຄົນອາຂ່າມີລູກແຝດແລ້ວໄລ່ອອກຈາກໝູ່ບ້ານ. ອັນນີ້ເປັນຄວາມເຊື່ອດັ້ງເດີມຂອງອາຂ່າ ຍັງມີຢູ່ເນາະ ທັງຜົ້ງສາລີ ທັງອຸດົມໄຊນະ ຍັງມີ. ຄືປະມານ 2 ອາທິດທີ່ແລ້ວນີ້ ເຫັນດັງໃນຢູທູບ ໃນເຟສບຸກເນາະ ເຂົາແຊກັນຫຼາຍໆນະ ແບບວ່າມີລູກແຝດແລ້ວ ຜູ້ໃຫຍ່ບ້ານເຂົາບໍ່ໃຫ້ເຂົ້າບ້ານແບບຊີ້ ມີເນາະ ເປັນຄວາມຈິງທີ່ເກີດຂຶ້ນທັງເມືອງຫຼາ ແຂວງອຸດົມໄຊ. ຄົນອາຂ່າແບບ ຄົນອາຂ່າເຊື່ອວ່າການເກີດລູກແຝດ ມັນເປັນແບບ ເປັນເຄາະເນາະ ບໍ່ດີ. ແລ້ວເມື່ອກ່ອນ ອັນນີ້ເວົ້າເລື່ອງເມື່ອກ່ອນເນາະ ແລ້ວເຂົາຈະເອົາອັນ ຈະໄປຂ້າແບບເຫັນຄັນເກີດມາສອງຄົນແລ້ວເຂົາບໍ່ເອົາເລີຍເນາະ ບໍ່ລ້ຽງເລີຍເມື່ອກ່ອນ. ແຕ່ຕອນນີ້ກໍບໍ່ແມ່ນແລ້ວ ແຕ່ວ່າຍັງມີບາງພື້ນທີ່ທີ່ເຊື່ອແບບນັ້ນ ຄືທີ່ເຫັນ ຫຼາຍໆຄົນເຫັນ ຄົນລາວໜ້າຈະເຫັນເນາະ ທີ່ເຂົາແຊຄລິບກັນນັ້ນ ຍັງມີ ຍັງມີ. ແຕ່ວ່າຄືຢູ່ພີ້ໄປໄກແລ້ວເນາະ ເຂົາພັດທະນາໄປໄກແລ້ວ ບໍ່ເຊື່ອຖືແບບງົມງາຍລະ. ຮຽນຈົບຫຼາຍຄະ? ຈົບຮຽນຄູສາຂາເຄມີສາດມາ ຈາກຫວຽດນາມເນາະ. ໄມ່ໄດ້ໄປທຳງານອະໄລເລີຍ ກັບມາຢູ່ບ້ານເສີຍໆ. ຄືແທນທີ່ເຂົາຫຼາຍໆຄົນເນາະ ເຂົາຈົບແລ້ວເຂົາຈະເຂົ້າໃນເມືອງກຸງໄປທຳງານບໍລິສັດໄປແບບນີ້ຫຼາຍໆຄົນ ແຕ່ວ່າຄືຂ້ອຍເລືອກທີ່ຈະກັບມາຢູ່ບ້ານເນາະ ຈະກັບມາຢູ່ບ້ານ ຄືໂຫຍຫານະ ຄືເປັນຄົນອອກຈາກບ້ານນານ 10 ກວ່າປີ 16 17 ປີແລ້ວ ໂຫຍຫາຢາກກັບມາຢູ່ບ້ານເນາະ ເພາະວ່າຕອນຢູ່ ເມື່ອກ່ອນຢູ່ບ້ານບໍ່ມີໂຮງຮຽນ ບໍ່ມີໂຮງຮຽນ ຕ້ອງອອກຈາກບ້ານໄປຮຽນຢູ່ໃນເມືອງ ດົນໆໄດ້ກັບປີລະຄັ້ງ ປີລະສອງຄັ້ງແບບນີ້ ກໍເລີຍວ່າພໍເຮົາໂຕຂຶ້ນ ເຮົາກໍໂຫຍຫາແບບຄວາມທຳມະດາ ທຳມະດາ ແບບຢາກກັບມາຢູ່ບ້ານ ນີ້ຄວາມຝັນກໍເປັນຈິງ. ຄືເຄີຍຝັນວ່າຈະກັບມາຢູ່ບ້ານກ່ອນອາຍຸຈະ 30 ເນາະ ຕອນນີ້ກໍ 26 27 ໄດ້ກັບມາກ່ອນກຳນົດ ຖືວ່າດີ. ຄືຮູ້ຕົວວ່າຕົວເອງຕ້ອງການແມ່ນຫຍັງຕັ້ງແຕ່ນ້ອຍໆມາ ແຕ່ຄືຫຼັງຈາກຈົບ ມ.ປາຍ ຄິດວ່າບໍ່ໄປຮຽນຕໍ່ແລ້ວ ແຕ່ວ່າພໍດີໄດ້ທຶນເນາະ ພໍດີເສັງໄດ້ທຶນ ແລ້ວກໍໄປຮຽນ. ສຸດທ້າຍແລ້ວເຮົາກໍຄືອາຊີບທີ່ເຮົາລັງກຽດຕອນນ້ອຍ ການກະເສດ ເຮັດໄຮ່ເຮັດສວນແບບນີ້ ສຸດທ້າຍເຮົາກໍໄດ້ກັບມາເນາະ ໄດ້ກັບມາເຮັດຄືເກົ່າ. ຕອນນີ້ຍັງໜາວຢູ່ບໍ່? ໜາວເນາະ ຕອນເຊົ້າໆ ມັນຈະໜາວກັບຕອນຄືນ ແຕ່ວ່າຕອນກາງເວັນແບບນີ້ມັນຈະຮ້ອນ. ສະບາຍດີຄັບ ບ້ານບ່າວໜ້າທ່ຽວມາກ. ເປັນບ້ານໆແບບນີ້ແຫຼະ ຄືເຫັນທາງຫຼັງ. ບໍ່ຢາກເປັນອາຈານສອນບໍ່? ກ່ອນຈະກັບມານີ້ຍັງໄປສອນ ໄປຝຶກສອນຢູ່ທາງຫວຽດນາມເນາະ 4 ເດືອນ 3 ເດືອນກັບມາ. ຄືການເປັນ ລືມ ການເປັນຄູ ການຮັບລາຊະການຢູ່ລາວນີ້ປະມານ ເງິນເດືອນປະມານ 1,500,000 ກີບ ສ່ວນຫຼາຍ ຫຼາຍສຸດກໍ 1,500,000 1,600,000 ເນາະ 1,500,000 1,600,000 ນີ້ ຖ້າເຮົາແບບໝັ່ນເນາະ ມາຢູ່ບ້ານເຮັດການກະເສດ ລ້ຽງປູລ້ຽງປາ ປູກຜັກ ລ້ຽງໄກ່ ແມ່ນຫຍັງຂາຍກໍໄດ້ຫຼາຍກວ່າເນາະ. ແຕ່ວ່າຄືຄົນລາວເຮົາມັກຄວາມໝັ້ນຄົງ ຕໍ່ໄປກໍບໍ່ມີວຽກໃດໝັ້ນຄົງລະ ແຕ່ວ່າຂ້ອຍມັກແບບນີ້ຫຼາຍກວ່າ ຄືຮູ້ສຶກວ່າການໄປເປັນອາຈານສອນແບບນີ້ເນາະ ຄືທັງຊີວິດໄດ້ຢູ່ກັບໂຮງຮຽນ ໂຮງຮຽນ ໂຮງຮຽນນະ ມັນໜ້າເບື່ອ ມັນບໍ່ມີອັນໃດເປັນໜ້າຕື່ນເຕັ້ນເນາະ. ຂ້ອຍມັກແບບອັນໃດທີ່ເປັນໃໝ່ໆຕະຫຼອດ ທ້າທາຍຕົວເອງດີ. ຢາກເປັນເຂີຍອາຄາ ຕິດຕໍ່ໃຫ້ແດ່ສາວອາຄາ. ຂ້ອຍແມ່ນ FC ອ້າຍຄຳສີແທ້ໆ. ເອົາ ຂອບໃຈຫຼາຍເດີ ຂອບໃຈ. ເຮີ້ຍ ຄົນອາຄາແຕ່ງງານກັບຄົນເຜົ່າອື່ນໄດ້ໄໝ? ໄດ້ເນາະ ໄດ້ສະບາຍເລີຍ ແຕ່ງໄດ້. ຕອນນີ້ໂລກເຂົາໄປໄກລະ ໄມ່ໄດ້ຖື. ອ້າຍຢູ່ລາວ ບ້ານອ້າຍຢູ່ກະດິງ ຢູ່ໃກ້ນ້ຳກະດິງບໍ່ຄັບ? ບໍ່ ຄົນລະຟາກເນາະ. ນ້ຳກະດິງມັນຂຶ້ນກັບບໍລິຄຳໄຊເນາະ ທາງໃຕ້ ຕອນກາງ ອັນນີ້ຢູ່ພາກເໜືອ. ນ້ຳກະດິງຂຶ້ນກັບເມືອງປາກຊັນບໍ ບໍລິຄຳໄຊ. ນ້ອງສາວມີແຟນຍັງຄັບ? ຍັງໄມ່ມີເນາະ ຍັງໄມ່ມີ. ໂສດໆ ໂສດໆເລີຍ ໂສດລະໂສດໆ ຈີບໄດ້ ຈີບໄດ້. ຖາມມັນກ່ອນ ດຽວຈະຖາມໃຫ້. ສະຫວັດດີ FC ອາຄານ້ອຍ ຄົນຊຽງໃໝ່. ສະຫວັດດີເຈົ້າ ສະບາຍດີ ສະບາຍດີຄົນເມືອງເນາະ ຄົນຊຽງໃໝ່. ຄົນຊຽງໃໝ່ມາແອ່ວຫາໄດ້ເດີ. ຂ້ອຍແມ່ນອາຄາບໍ່ແກ້ວເດີ. ບໍ່ແກ້ວ ຢູ່ບໍ່ແກ້ວຄືກັນເນາະ ຕອນນີ້ເນາະ. ອາຄາແຂວງບໍ່ແກ້ວ ຢູ່ບ້ານໃດເນາະ ຢູ່ບ້ານໃດ? ຖ້າຍັງໄມ່ມີຂໍຈອງເດີ ບັກລຸງອາຄາວ. ອາຄາຢູ່ໄທກໍມີບໍ່? ອາຄາຢູ່ໄທກໍມີບໍ່ອ້າຍ ຫຼືວ່າມີແຕ່ຢູ່ບ້ານເຮົາ? ອາຄາຢູ່ໄທມີຢູ່ເນາະ ອາຄາຢູ່ໄທມີໃນຈັງຫວັດຊຽງຮາຍ ຊຽງໃໝ່ ແລ້ວກໍລຳປາງດ້ວຍມັ້ງ. ມີຄົນອາຄາຈະຢູ່ໃນລາວ ຫວຽດນາມ ຈີນ ໄທ ພະມ້າ ຫ້າປະເທດໃນອາຊີນີ້. ສະບາຍດີອາຄານ້ອຍ ຄົນອຸບົນຢູ່ໃກ້ກັນບໍ່? ອຸບົນມັນຈະຢູ່ທາງໃຕ້ເນາະ ຈະຢູ່ທາງໃຕ້ຂອງລາວ ຕິດກັບປາກເຊ ແຂວງຈຳປາສັກເນາະ. ຂ້ອຍຢູ່ທາງເໜືອເນາະ ຂຶ້ນເປັນພັນກວ່າກິໂລ. ອຸບົນໄກ ອຸບົນ. ບ້ານບໍ່ໄດ້ຕິດໄທເນາະ ບໍ່ໄດ້ຕິດໄທ ອອກຈາກຊາຍແດນໄທມາປະມານ 130 ກິໂລເນາະ ຕິດກັບພະມ້າ ບ້ານຕິດພະມ້າ. ພາສາອາຄາ ບໍ່ວ່າຈະຢູ່ໄທ ບໍ່ວ່າຈະຢູ່ລາວ ບໍ່ວ່າຢູ່ປະເທດໃດ ຄືກັນເນາະ ອາຄາ. ອາດມີບາງຄຳສັບທີ່ຕ່າງກັນ ແຕ່ວ່າພາສາການພູດການເວົ້າການຈາຄ້າຍໆກັນ ຄືກັນເລີຍ. ກັບມາຈາກໄຕ້ຫວັນເມື່ອໃດຊິໄປທ່ຽວຫາເດີຄຳສີ. ມາໄດ້ເລີຍຄັບ ມາໄດ້ເລີຍ. ຖ້າໄດ້ມາໂທຫາ ໂທຫາໄດ້ ແຊັດຫາໄດ້ເນາະ. ໄມ່ປິດປາກປິດຈະມູກ ໄຂ້ຫວັດໂຄວິດ-19. ອໍ ທີ່ບ້ານມາໄມ່ເຖິງເນາະ ຢູ່ປ່າຢູ່ດອຍມາໄມ່ເຖິງເນາະ. ວັນນີ້ກິນເຂົ້າກັບອະໄລ? ກິນເຂົ້າກັບຄວາມລັກ ຄວາມລັກກຳລັງຈະມາ. ກິນເຂົ້າກັບຜັກໆ ມີໆ ວ່ານັ້ນເນາະ ກິນຜັກກິນມີໄປ. ເອົາໄວ້ນີ້. ມີຢາບ້າຂາຍບໍ່? ໄມ່ຮູ້ເນາະ ເລື່ອງພວກນີ້ໄມ່ຕ້ອງຖາມຜົມ ຜົມໄມ່ຮູ້ເນາະ. ຊື່ຊ່ອງເຈົ້າຍາວຫຼາຍຄັກ ເອົາແຕ່ອາຄານ້ອຍກໍພໍ. ຄືຢ່າງນີ້ເນາະ ຊື່ຊ່ອງອະ ມັນຈະມີການແປເປັນພາສາໄທຕອນນັ້ນ ຄືອາຄາເປັນຊົນເຜົ່າໜຶ່ງ ສ່ວນວ່ານ້ອຍແປວ່າເລັກ. ຄືຄວາມຈິງຖ້າໃສ່ເວີຊັນພາສາອັງກິດ ຫຼືວ່າພາສາອື່ນເນາະ ຈະອອກວ່າອາຄານ້ອຍ Channel ເນາະ. ແຕ່ວ່າຂ້ອຍມີການແປເປັນ ຖ້າໂທລະສັບຂອງທຸກຄົນເນາະ ເປັນເວີຊັນພາສາໄທຢ່າງນີ້ ມັນຈະອອກເປັນຊື່ຍາວໆເລີຍ. ແຕ່ວ່າຖ້າໃສ່ພາສາອັງກິດແບບນີ້ເນາະ ມັນຈະອອກແຄ່ວ່າອາຄານ້ອຍ Channel ເນາະ. ເປັນຄູຍັງຄັບ? ໄມ່ໄດ້ໄປສອນທີ່ໄໜຄັບ ຄືຈົບມາແລ້ວມາຢູ່ບ້ານເລີຍ ກັບມາຢູ່ບ້ານ ຄືເປັນຄວາມຕັ້ງໃຈໄວ້ຕັ້ງແຕ່ 3-4 ປີທີ່ແລ້ວ. ເຮົາຊອບແບບຄວາມທຳມະດາ ທຳມະດາ ແບບໄມ່ຕ້ອງ ເອົາງ່າຍໆ ໄມ່ຊອບແບບມະນຸດເງິນເດືອນອະ ໄມ່ຮູ້ເປັນເພາະອະໄລ. ໄມ່ໄດ້ມີອະຄະຕິແບບຫຍັງເນາະ ແຕ່ວ່າຄືບໍ່ມັກເນາະ. ໄທປົນລາວ ລາວປົນໄທ ໄມ່ຊອບ ໄມ່ຊອບ. BBB ສະບາຍດີຄັບ ອາຄານ້ອຍ ຄັບ ສະບາຍດີຄັບ. ອ້າຍຈັກປີແລ້ວ? 27 ປີແລ້ວເດີ ດຽວຮອດເດືອນ 8 ນີ້ກໍຊິຮອດ 27 ປີແລ້ວ ແກ່ແລ້ວ. ຂໍເຟສນ້ອງສາວໜ່ອຍ ນ້ອງສາວໄມ່ຮູ້ວ່າມັນຫຼິ້ນເຟສໄໝ ເຫັນມັນຫຼິ້ນແອັບພລິເຄຊັນເປັນຕົວ WhatsApp ເນາະ ແລ້ວກໍ WeChat. ທຳໄມພູດພາສາໄທໄດ້? ພູດໄມ່ຄ່ອຍໄດ້ເນາະ ແຄ່ຟັງໄດ້ຢູ່ ພູດກໍກຶກໆກັກໆຢູ່ ພໍໄດ້ງູໆປາໆ. ຄືລືມບອກເນາະ ຄົນສ່ວນມາກ ຄົນລາວປະມານ 80% ເຂົາຈະຮູ້ພາສາໄທກັນ ເພາະວ່າໄດ້ຮັບອິດທິພົນມາຈາກສື່ຂອງໄທເນາະ ດູທີວີກໍດູທີວີຂອງໄທທັງນັ້ນ. ໄລຟ໌ສົດບ່ອຍໆເດີເຈົ້າ ໄມ່ຄ່ອຍໄດ້ໄລຟ໌ສົດເນາະ ນີ້ເປັນຄັ້ງແລກເລີຍ. ສະຫວັດດີອາຄານ້ອຍ ລາວຢູ່ເມືອງໄທ ຕິດຕາມອາຄານ້ອຍຕະຫຼອດເລີຍ. ຂອບຄຸນຄັບ ຂອບຄຸນທີ່ຕິດຕາມເດີ. ບໍ່ວ່າຈະເປັນຄົນອີສານ ບໍ່ວ່າຈະເປັນຄົນເມືອງເນາະ ບໍ່ວ່າຄົນໃຕ້ ບໍ່ວ່າຄົນພາກກາງຂອງໄທເນາະ ຄືລືມບອກຄົນ ຊ່ອງອາຄານ້ອຍນີ້ມີອັນນັ້ນ ຄົນໄທເຍອະ ປະມານ 70% ເນາະ. ຂອບຄຸນທີ່ຕິດຕາມມາຕະຫຼອດເນາະ. ອັນນີ້ກໍພໍ ຄືທຳຢູທູບກໍພໍໄດ້ລ້ຽງແມ່ໄດ້ເນາະ. ເງິນອາດຈະໄມ່ເຍອະ ແຕ່ວ່າຄືພີ່ໆນ້ອງໆທີ່ມາດູແລ້ວມັນຈະໄດ້ເງິນນິດໜຶ່ງ ພໍໄດ້ຊື້ເກືອຜົງຊູລົດໃຫ້ແມ່. ຂອບຄຸນ ຂອບຄຸນ ຂອບຄຸນທີ່ເຂົ້າມາດູ. ສາວອາລີໄປໄໜແລ້ວ? ອາລີກັບໄປຮຽນແລ້ວເນາະ ກັບໄປຮຽນ ເຂົາກັບຕັ້ງແຕ່ວັນທີ 28 29 28 ໃຊ່ 28 ເຂົາກັບໄປຮຽນທີ່ຫວຽດນາມ ເຂົາຍັງໄມ່ຈົບເນາະ ປີນີ້ປີ 3 ປີ 3 ລະ ອີກປີ ອີກປີໜຶ່ງ. ແລ້ວເຈົ້າສາວອາລີເປັນເມຍຫຼືເປົ່າ? ເປັນນ້ອງຄັບ ເປັນນ້ອງ ລືມບອກແລ້ວ ເປັນລຸ້ນນ້ອງ ຮູ້ຈັກກັນຕັ້ງແຕ່ເຂົາຍັງເດັກໆ ເພິ່ງກັບມາຢູ່ ຄືລືມບອກ ຂ້ອຍບໍ່ໄດ້ເປັນຄົນພື້ນທີ່ເນາະ ຂ້ອຍຫາຍ້າຍມາຕອນ 4-5 ປີກ່ອນ ຕາມພໍ່ແມ່ມາ ແລ້ວມາເຫັນອາລີກັບນ້ອງມິໂຕ້ຄັ້ງແລກເລີຍ ເຂົາຊວນໄປທ່ຽວແຄມໂຂງ ນ້ຳໂຂງເນາະ ໄດ້ຮູ້ຈັກກັນ ຕອນນັ້ນອາລີຍັງເລັກໆຢູ່ ຮຽນ ມ.5 ມ.6 ຕົວດຳໆ ຕອນນີ້ເຂົາເປັນສາວແລ້ວ ຂີ້ຄຸຍ. ໃຫ້ນ້ອງສາວໄລຟ໌ສົດດ້ວຍຊິ ມັນຫຼິ້ນໂທລະສັບຢູ່. ອ້າຍຖາມໄດ້ ເຮັດຄລິບເດືອນໜຶ່ງໄດ້ປະມານເທົ່າໃດ? ບອກຄ່າວໆເອົາກໍໄດ້. ເຕີສະກາຍ ໂອ້ ພໍໄດ້ຢູ່ເນາະ ພໍໄດ້ ຄັນຖ້າທຽບກັບພະນັກງານທົ່ວໄປ ເຮົາຈະໄດ້ຫຼາຍກວ່າເຂົາ ແຕ່ວ່າບອກເປັນເງິນຕົວເລກບໍ່ໄດ້ເນາະ ໄດ້ຫຼາຍກວ່າທີ່ເຂົາເປັນພະນັກງານ ທະຫານ ຕຳຫຼວດ ແມ່ນຫຍັງ ຄູ ແມ່ນຫຍັງເນາະ ໄດ້ຫຼາຍເຫຼືອເຂົາປະມານສອງສາມເທົ່າຢູ່. ພໍໄດ້ ພໍໄດ້ ພໍຢູ່ໄດ້ ຖ້າເຮົາໝັ່ນເຮັດຢູ່ຄລິບເນາະ. ທຳງານກ່ອນເດີ ອາຄານ້ອຍ ໄປທຳງານຢູ່ໄຕ້ຫວັນຄັບ. ໂອເຄ ໂອເຄຄັບ ສູ້ໆຄັບພີ່ນ້ອງ ຂອບຄຸນທີ່ແວະມາດູ. ມີພີ່ນ້ອງກັນກີ່ຄົນ? ມີຫ້າຄົນເນາະ ມີພີ່ສາວສອງ ແລ້ວກໍນ້ອງຊາຍອີກຄົນ ນ້ອງສາວອີກຄົນ ອັນນີ້ເປັນຄົນກາງ ເປັນລູກຊາຍຄົນໂຕ. ດູທຸກວັນຄັບ ສາຍຊົນ ຂອບຄຸນຄັບ ຂອບຄຸນທີ່ດູເນາະ. ວ່າງໆກໍຕິດມາດູເຍອະໆກໍໄດ້. ອ້າຍຢູ່ແຂວງໃດ? ຢູ່ອຸດົມໄຊ ເປັນຄົນອຸດົມໄຊ ແຕ່ວ່າຕອນນີ້ຢູ່ບໍ່ແກ້ວເນາະ. ນ້ອງສາວ ໝູ່ເຈົ້າທີ່ຕິດຢາ ຍັງບໍ່ຫາຍເນາະ ແຕ່ວ່າບໍ່ໄດ້ຂັງແລ້ວ. ຄືຖ້າຜູ້ໃດໄດ້ເບິ່ງຄລິບກ່ອນໆ ປະມານເດືອນທີ່ແລ້ວນີ້ເຫັນ ຄືຖືກຂັງໄວ້ເນາະ ໝູ່ຕິດຢາ ຕິດຢາແລ້ວເປັນບ້າ ສະໝອງ ອັນນັ້ນ ເສັ້ນປະສາດຫຼອນເນາະ ກໍເລີຍຂັງ. ຄັນບໍ່ຂັງແລ້ວກໍຊິໄປທຳລາຍອາລະວາດຕີຄົນອື່ນ ກໍເລີຍຂັງໄວ້. ຕອນນີ້ກໍແຄນໜ້ອຍໜຶ່ງລະ. ເພິ່ງຕິດຕາມຄັບ ຂອບຄຸນຄັບ ຂອບຄຸນທີ່ເຂົ້າມາຕິດຕາມເນາະ. ເອົາລະ ໄລຟ໌ສົດນານເກີນລະ 1 ຊົ່ວໂມງກວ່າ. ຄັ້ງແລກ ຄັ້ງແລກ ຕື່ນເຕັ້ນເນາະ. Só duy mười đi tàu. Ai mày mua bây giờ? Ý là mọi người. À, sao lại đây nó? À, cái à? À, sữa đấy à? ພຽວກວ່ານີ້ອ່ະ. ຢາກກັບໄປຢູ່ດອຍເໝືອນກັນຄ່ະ. ມາເລີຍ ມາເລີຍ ນັນນີ ລອງດູເນາະ ໄດ້ບັນຍາກາດອີກແບບໜຶ່ງ. ຄືລາວໄປຕາມຫາສິ່ງທີ່ດີກວ່າ ສຸດທ້າຍແລ້ວ ຢູ່ບ້ານລາວກໍມີດີເໝືອນກັນ ມີຄວາມສຸກອີກແບບໜຶ່ງອະ ໄມ່ຕ້ອງໄປວຸ່ນວາຍ ໄມ່ຕ້ອງອັນນັ້ນ ຢູ່ແບບທຳມະດາ ທຳມະດາ. ຕື່ນເຊົ້າມາກໍເຫັນໜ້າຄອບຄົວ ເຫັນໜ້າພໍ່ ເຫັນໜ້າແມ່ແບບນີ້ ມັນກໍມີຄວາມສຸກ. ຕອນກັບມາໃໝ່ໆເນາະ ເປັນບັນຫາ ກັບມາໃໝ່ໆກໍຈະຄິດເຖິງວົງເຫຼົ້າວົງເບຍ ຄິດເຖິງຜັບ ຄິດເຖິງສາວໆ ຄິດເຖິງແບບອາຫານໃນເມືອງ. ແຕ່ວ່າພໍນານໄປ ນານໄປ 2-3 ເດືອນຜ່ານໄປກໍຊິນແລ້ວເນາະ. ຄືຖ້າຈະຜ່ານໄດ້ ຫຼືວ່າຈະຢູ່ໄດ້ ຢູ່ບໍ່ໄດ້ ມັນຂຶ້ນກັບວ່າໃນ 2-3 ເດືອນແລກເນາະ ທີ່ຈະກັບມາຢູ່ບ້ານ. ຖ້າບ້ານໃຜມີພື້ນຖານ ມີດິນມີດອນຈັ່ງຊີ້ນີ້ສະບາຍເລີຍ ຢູ່ບ້ານນອກ. ສຸດທ້າຍແລ້ວເຮົາເຮັດວຽກຢູ່ໃນເມືອງກໍໄດ້ຊື້ກິນ ຊື້ກິນ ຈະເຫຼືອກີ່ບາດ ກີ່ກີບເນາະ ມັນເໝືອນກັນ. ຢູ່ໃສກໍດີໝົດ ເຮັດຫຍັງກໍດີໝົດແຫຼະ ຖ້າແນມແຕ່ວ່າເຮົາມີຄວາມສຸກ ຢ່າແບກເດີ. ເອົາຄວາມສຸກເປັນຕົວຕັ້ງ. ຕອນນີ້ເໝືອນຕາຍທັງເປັນເລີຍ ຢູ່ເກົາຫຼີ. ຊີວິດໂລກລະບາດ. ສູ້ໆ ສູ້ໆ ພີ່ນ້ອງ. ມີຄວາມສຸກມາກໄໝ ລະຫວ່າງຢູ່ໃນເມືອງກັບ ຊອບທີ່ໄຫນ ຢູ່ໃນເມືອງກັບບ້ານນອກ? ຖ້າເມື່ອກ່ອນນະ ຊອບຢູ່ໃນເມືອງເນາະ ແຕ່ຕອນນີ້ພໍອາຍຸເຮົາເຍອະຂຶ້ນ ຄືເປັນຄົນຮູ້ຕົວຕັ້ງແຕ່ນິດໜຶ່ງເນາະ ຕອນນີ້ກໍໄມ່ເຖິງ 30 ແຕ່ວ່າຄືຮູ້ຕົວວ່າເຮົາຊອບແບບທຳມະດາ ທຳມະດາ ໄມ່ຕ້ອງໄປແຂ່ງກັບໃຜ ໄມ່ຕ້ອງໄປວຸ່ນວາຍ ແລ້ວກໍໄມ່ຕ້ອງມີວ່າ ບໍ່ຕ້ອງພາວະນາວ່າ ວັນໃດຈະເຖິງເຢັນວັນສຸກເນາະ ໄມ່ຢາກໃຫ້ເຖິງເຊົ້າວັນຈັນ ແບບນີ້ບໍ່ມັກນະ. ເວົ້າງ່າຍໆ ບໍ່ມັກເຮັດວຽກທີ່ໃນລະບົບເນາະ ມັກແບບອິດສະຫຼະ ອິດສະຫຼະແບບນີ້ຫຼາຍກວ່າ. ໄມຄືເທ່ຂະໜາດ ບໍ່ແມ່ນໄມເນາະ ຕົວນີ້ເປັນກະຕິກນ້ຳ ໄມນີ້. ໂອ້ 1 ຊົ່ວໂມງກວ່າ. ຖ້າເຮົາເປັນຜູ້ຊາຍ ເຮົາຈະໃຊ້ຊີວິດແບບແອດມິນນີ້ແຫຼະ. ຜູ້ຍິງກໍໃຊ້ໄດ້ເໝືອນກັນເນາະ ຜູ້ຍິງກໍໃຊ້ໄດ້. ອາບູເປັນອາຄານີ້ ນັນນີ້ເນາະ. ກັບມາຢູ່ບ້ານ ກັບມາຢູ່ບ້ານດູ ແຄ່ມາທ່ຽວເສີຍໆກໍໄດ້. ຢູ່ບໍ່ແກ້ວມີປ່າດົງຄືຢູ່ບຸນໃຕ້ບໍ່? ມີຫຼາຍຄືກັນເນາະ ມີຫຼາຍຄືກັນ. ມີໂອກາດຢາກໄປທ່ຽວຫາ ມາໄດ້ເລີຍເນາະ ມາໄດ້ເລີຍ ມາທ່ຽວໄດ້ເນາະ. Yamai tha yamyo. Kama. Ha? Mẹ mà chả. Sao đuổi tao, sao đuổi lại. ໄລຟ໌ສົດອາທິດລະຄັ້ງກໍພໍ. ອັນນີ້ເປັນຄັ້ງແລກເນາະ ດຽວຖ້າວ່າງໆ ລອງຈະໄລຟດູ. ປ່າໄມ້ຍັງອຸດົມສົມບູນມາກ ຍັງເປັນແສນໆໄຮ່ເນາະ ຕິດຕັ້ງແຕ່ນີ້ ຄືຍັງມີປ່າໄມ້ທີ່ສາມາດຕັ້ງໄດ້ອີກຈັງຫວັດໜຶ່ງ ແຂວງໜຶ່ງເນາະ ຢູ່ນີ້ ຕິດລຽບຊາຍແດນພະມ້າໄປຈາມຫຼວງນ້ຳທາ ໄປຈາມປ່າສະຫງວນນ້ຳຫ້າ ເປັນ ເຂົາໄດ້ສັນຍາວ່າປອດແຫ່ງເອເຊຍ ມີປ່າສະຫງວນແຫ່ງຊາດນ້ຳຫ້າ. ຢ່າດູຄລິບຈັບປາ ທຳກັບເຂົ້າໃນປ່າບ່ອຍໆ. ດຽວໄປ ດຽວໄປ ພຸ່ງນີ້ເຫັນວ່າຈະໄປຫາຢູ່ ແຕ່ໄມ່ຮູ້ວ່າຈະໄດ້ເອົາກ້ອງໄປໄໝ. ດຽວເອົາກ້ອງໄປແລ້ວທຳອະໄລໄມ່ເກີດອະ ມົວແຕ່ຖ່າຍຄລິບ. ຄືວັນໜຶ່ງເຮັດຮ້ອຍຢ່າງພັນແນວເນາະ ແຕ່ວ່າບໍ່ຄ່ອຍໄດ້ຖ່າຍຄລິບ ບໍ່ມີເວລາເນາະ. ວັນໃດວ່າງໆ ກໍຈະຖ່າຍຄລິບໄປພ້ອມ. ດຽວຈະໄປຈັບຕາເນກັນ ເດຕາເນເນາະ ປາພັນ ພວກນີ້. ດູເກືອບທຸກຄລິບເລີຍ ຢາກໄປທ່ຽວປະຈວບຄີລີຂັນ ໄມ່ໄກ ໄມ່ໄກ ຄືເຫັນພີ່ໆເຂົາຢູ່ລາດບຸລີ 800 ກວ່າກິໂລຍັງມາໄດ້ເລີຍ. ມາໄດ້ ມາໄດ້ ຫາໂອກາດມາໃຫ້ໄດ້ເນາະທຸກຄົນເນາະ. ຢ່າງນ້ອຍໄມ່ມີອະໄລໃຫ້ກິນກໍມີນ້ຳຊາໃຫ້ກິນ ມີເຂົ້າໃຫ້ກິນ ມີທີ່ໃຫ້ນອນເນາະ. ບ່ອນທີ່ນອນມັນຈະໄມ່ສວຍໆເໝືອນໃນໂຮງແຮມ ໃນບ້ານພັກຢ່າງນີ້ ແຕ່ວ່າເຮົາໄດ້ມິດຕະພາບໄງ ມິດຕະພາບດີໆກັບມາ ພູດຄຸຍ ແລກປ່ຽນປະສົບການ ຄວາມຄິດເຫັນ ຢ່າງນີ້ເນາະ ເປັນເລື່ອງທີ່ດີເລີຍ. ຖ້າມີໂອກາດ ບໍ່ວ່າຈະເປັນຄົນລາວຄົນໄທມາທ່ຽວໄດ້ເນາະ. ນັ້ນນີ້ ໃຊ່ ຖ້າອອກຈາກບ້ານນານຢ່າງນີ້ ຄົງໄມ່ໄດ້ທຳແບບກິດຈະກຳຈັບປາ ຈັບປູ ຈັບປາຢ່າງນີ້ເນາະ. ທຳໃຫ້ຄິດເຖິງບັນຍາກາດເກົ່າໆ. ຄືອາຂ່າຝັ່ງໄທມາ ໜ້າຈະປ່ຽນໄປເຍອະແລ້ວ ເພາະວ່າສັງຄົມແບບຄວາມຈະເລີນມັນເຂົ້າມາແທນເນາະ ແຕ່ວ່າຝັ່ງລາວຍັງແບບຄວາມດັ້ງເດີມຍັງມີ ອາຂ່າດັ້ງເດີມ. ຢ້ານທີ່ສຸດຄືຂ້ອຍຢ້ານ ເພາະວ່າຂ້ອຍໄດ້ໄປເຫັນໃນສອງມຸມເນາະ ມຸມທີ່ແບບການໃຊ້ຊີວິດໃນເມືອງ ແລ້ວກໍແບບຄວາມທຳມະດາ ແບບຄວາມດັ້ງເດີມຂອງອາຂ່າເນາະ. ເບິ່ງແລ້ວຄືອີກບໍ່ເທົ່າໃດປີ ປະມານ 10 ປີຂ້າງໜ້າເດີ ຄວາມຈະເລີນເຂົ້າມາແທນ ສັງຄົມອາຂ່າກໍດຽວກໍຈະປ່ຽນ ຄ່ອຍໆປ່ຽນໄປ. ເປັນຫ່ວງເນາະ ເປັນຫ່ວງວັດທະນະທຳອັນດີງາມຂອງເຮົາຈະຫາຍໄປພ້ອມກັບການເວລາ. ເປັນໄປໄດ້ອັນໃດທີ່ເຮົາຮັກສາໄດ້ ວັດທະນະທຳອັນດີເນາະ ທີ່ບັນພະບຸລຸດຂອງເຮົາໄດ້ສ້າງຂຶ້ນມາເນາະ ອັນໃດດີກໍດີ ຮັກສາໄວ້ຄືກັນ. ຝາກເຖິງຄົນໜຸ່ມສາວ ຄົນອາຂ່າເຮົາ. ຈາກເມືອງກາສີ ແຂວງວຽງຈັນ ໄປຫາບໍ່ແກ້ວໄກບໍ່? ອໍ ເມືອງກາສີ ເມືອງກາສີມາຮອດຫຼວງພະບາງ ຈັກຫຼັກເຮົາບໍ່ຈື່ຄືກັນ ໜ້າຈະບໍ່ໄກເທົ່າໃດ ປະມານ 400 ກວ່າ 400 ກວ່າກິໂລເນາະ. ອໍ ຄືຝັ່ງລາວໃຊ້ໄຟຟ້າຊັອດໄມ່ໄດ້ຢູ່ພີ້ ຍັງເຍອະເນາະ ເປັນແບບລຳທານເລັກໆ ເຢລໍ ລອກເກາະ ລອກເກາະ ອະນຸຍາດເວົ້າພາສາອາຂ່າ ລອກເກາະມາສີ ລອກເກີ ລອກເກາະ ລອຢາ ລອກເກີ ຢາກັງແມ່ ງາເດ ຢາກັງແມ່ ຫາໝໍ ເຢໃຈໝໍ ມາຕາແມ່ເນາະ ຢາສະນັງ ອາຢາມາ ອາຢາມາ ເງມາແລ ໂຍເມຍ ອາຢາມາ一年的 จะได้คลิปมาให้ดู นั่นนี่ นั่นนี่ใช่ไหม ถ้าถึงเวียงจันทน์แล้วจะติดต่อได้ยังไงครับ คือถ้าจะมาเที่ยวนะ ขึ้นมาทางนี้ก็ได้ ขึ้นมาทางนี้นะ ทางเหนือ เชียงใหม่ เชียงราย พวกนี้เนาะ ขึ้นมาถึงเชียงรายแล้วก็ มันจะมีรถเมล์วิ่ง ຈາກກາສີຂຶ້ນມາກໍບໍ່ໄກເທົ່າໃດແລ້ວເນາະ ມາໄດ້ ມາໄດ້ ມີໂອກາດ ຖ້າຜູ້ໃດມີໂອກາດມີເວລາກໍມາທ່ຽວໄດ້ເນາະ ເຮົາມາລົມ ມາໂອ້ມາລົມກັນ ມາຄຸຍກັນ ແລກປ່ຽນປະສົບການການໃຊ້ຊີວິດເນາະ ພູດຄຸຍກັນ. ແຖວບ້ານພີ່ມີຮ້ານຂາຍຂອງໄໝ? ໄມ່ມີເນາະ ຕ້ອງເຂົ້າໄປໃນເມືອງ ຫຼືວ່າໃນອຳເພີ ເຂົ້າໄປໃນອຳເພີກໍໄມ່ໄກເທົ່າໃດ ແຕ່ວ່າຖະໜົນໄມ່ດີ. ຢາກໃຫ້ອ້າຍໄປຈີບສາວອາລີ ສາວອາລີບໍ່ຢູ່ແລ້ວ ກັບແລ້ວ ກັບໄປຮຽນຢູ່ຫວຽດນາມແລ້ວເນາະ. ຕິດທ່າຂີ້ເຫຼັກຂອງພະມ້າ ບໍ່ຮູ້ວ່າຕິດທ່າຂີ້ເຫຼັກເປັນລັດສານເນາະ ລັດສານນັ້ນແຫຼະ ມີຄົນຊົນເຜົ່າລຽບຊາຍແດນໝູ່ບ້ານຫຼາຍ ມີຄົນໄທລື້ ແມ່ນຫຍັງ ຄົນອັນນັ້ນ ກະຫຼ່ຽງ ມູເຊີ ແມ່ນຫຍັງຫຼາຍເນາະ ຝັ່ງນັ້ນ ຝັ່ງພະມ້າ. USA ເດີ ມັກຄລິບໄປອອກຢູ່ປ່າ. ຂອບໃຈ ຂອບໃຈພີ່ນ້ອງທາງອັນອາເມລິກາເນາະ ສ່ວນຫຼາຍພີ່ນ້ອງອັນຢູ່ໃນລັດແຄລິຟໍເນຍເນາະ ແຄລິຟໍເນຍ ແລ້ວກໍມິນນິໂຊຕາຫຼາຍຄືກັນ ທີ່ຕິດຕາມໃນຊ່ອງອາຄານ້ອຍ. ໄມ່ຫິວກາ ທຳໄມພູດໄທລາວໄດ້? ສະບາຍດີ. ໂອເຄ ໄລຟ໌ສົດນານພໍສົມຄວນລະ. ເຕເຊ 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 ລູກສາວ ລູກສາວ ໄມ່ມີເມຍ ມີລູກກ່ອນ ເປັນຫຼານເນາະ. ໃຫ້ມືຈຸມີ ຕາມີ ໄລຟ໌ສົດນານໄປລະ. ຄືເວົ້າລາວໄດ້ ໂອ້ ເປັນຄົນລາວເນາະ ເປັນຄົນລາວເດີ. ດຽວນີ້ແຖວບ້ານທຳອະໄລ? ຄືຕອນນີ້ ຊາວບ້ານເຂົາຖາງໄຮ່ກັນເນາະ ຖາງໄຮ່ ຢູ່ໃນຊ່ວງລະດູຖາງໄຮ່ ເພາະວ່າໃນໝູ່ບ້ານນີ້ເຂົາຈະເຮັດນາກັນ ແຕ່ວ່າເຂົາຢ້ານແບບຄືປີທີ່ແລ້ວນີ້ບໍ່ມີຝົນ ແລ້ວກໍບໍ່ໄດ້ເຮັດນາເນາະ ເຂົາຢ້ານ ກໍເລີຍວ່າເຮັດໄຮ່ເຜື່ອໄວ້. ຢ່າເພິ່ງຢຸດຄັບ ເພິ່ງເຂົ້າມາ. ຂໍຕົວໄປຊັກແບັດກ່ອນ ເບິ່ງດົນຈົນແບັດໝົດ. ອໍ ຂອບໃຈ ຂອບໃຈ BS ເນາະ ຂອບໃຈທີ່ເບິ່ງດົນໆ. ຖາງໄຮ່ແລ້ວລະບໍ່ອ້າຍ? ຄອບຄົວອ້າຍບໍ່ໄດ້ໄປຖາງເນາະ ມີແຕ່ໄປເຮັດຮ່ວມກັບເອື້ອຍເຂົາ ແລ້ວເຮັດໜ້ອຍໆໜຶ່ງ ເຮັດເຜື່ອໄວ້ຊື່ໆ ເພາະວ່າຈະເຮັດນາ. ຜົມຍາວເກີນໄປລະ ດຽວຈະໄປຕັດສະກິນເຮດຢູ່. ເມື່ອກ່ອນ ຕອນສະໄໝຢູ່ແບບ ຢູ່ໃນເມືອງຈະມັດແບບນີ້ເນາະ ຍາວໆ ແຕ່ຕອນນີ້ເຮັດແບບນີ້ບໍ່ໄດ້ ເພາະວ່າອາຍຸເຮົາກໍຫຼາຍຂຶ້ນ ດຽວຊາວບ້ານເຂົາຊິຫາວ່າເຮົາເປັນອັນຕະພານ. ໄລຟ໌ສົດດົນຄັກ ອັນນີ້ເດ້ຊະ ເອີ ບ້ານຢູ່ໃກ້ວຽງຈັນ ຫຼື ຢູ່ໜອງບົວລຳພູ ຕິດກັບໜອງຄາຍ. ໜອງບົວລຳພູ ອີສານ ຄົນອີສານແມ່ນແຫຼະ. ໜອງຄາຍເຄີຍໄປຢູ່ ເຄີຍໄປຢູ່ ເຄີຍຂ້າມໄປສອງສາມຄັ້ງແລ້ວເນາະ. ໃຊ້ສະກຸນເງິນອະໄລຄັບ? ເງິນກີບ ເງິນກີບເນາະ ເປັນສະກຸນເງິນກີບ. ເຮັດສັງກິນເອີຍ? ເຮລໂລ ເອລາ ເອລາ ເຮັດສັງກິນ? ອໍ ໄດ້ຍິນສຽງນ້ຳມັນ. ກິນໝາກຖົ່ວຫັ້ນເນາະ ຄິດວ່າຂົ້ວຊີ້ນ ຂົ້ວຊີ້ນກິນ. ເອົານ້ອງສາວມານັ່ງຄຸຍດ້ວຍ ມັນເປັນຄົນຂີ້ອາຍນະ ຂີ້ອາຍກ້ອງ. ໂອ້ຍ ແຈ້ງເຕືອນເງິນເນັດ ຄືເນັດ ເງິນເນັດໃນ ຢູ່ລາວມັນແພງ ມື້ໜຶ່ງປະມານ 30-40 ບາດ. ຖ້າເບິ່ງ ເຂົ້າເບິ່ງຢູທູບ ເຂົ້າຫຼິ້ນເຟສບຸກ ແມ່ນຫຍັງນີ້ເປືອງເນາະ. ໄປອຸບົນຍາຍດ້ວຍນະຄັບ. ອຸບົນ ອຸບົນເປັນທາງ ດຽວມີໂອກາດຊິໄປທ່ຽວຫາຢູ່ ຊິໄປທ່ຽວອຸບົນຢູ່. ຄືຈະໄປອຸບົນຕ້ອງລົງໄປທາງໃຕ້ ລົງໄປທາງຈຳປາສັກ ປາກເຊ ແລ້ວຂ້າມໄປດ່ານ ນູ້ນເນາະ ເມືອງໂພນທອງ. ເມືອງໂພນທອງເປັນອີກເມືອງໜຶ່ງທີ່ຢູ່ຟາກຝັ່ງຂວາແມ່ນ້ຳໂຂງເນາະ ຕິດກັບອຸບົນ. ເອົານ້ອງສາວທີ່ເດີນມານັ່ງຄຸຍນະຄັບ. ມັນຂີ້ອາຍ ມັນຂີ້ອາຍເນາະ. ວັນນີ້ໄມ່ໄດ້ໄປທຳຄລິບ ວັນນີ້ໄມ່ໄດ້ໄປທຳ ດຽວພຸ່ງນີ້ຈະໄປອັນນັ້ນຢູ່ ຈະໄປຫາ ຈະໄປປ່າ ໄປກັບພີ່ສາວເຂົາ ເຂົາໄປເອົາປາ ຈະຂໍໄປດ້ວຍອີກຄົນ. ສັນຍານບໍ່ຄ່ອຍດີເນາະ ສັນຍານເນັດມັນຊ້າ. ດູເປັນປະຈຳຈາກສະໝຸດປາການ. ຂອບຄຸນຄັບ ຂອບຄຸນທີ່ເຂົ້າມາດູ ແລ້ວກໍຕິດຕາມເນາະ. ຢູ່ດ້ວຍກັນນານໆເດີທຸກຄົນເດີ ຢ່າຟ້າວຫາຍໄປໃສ. ມາຫາຜົມໄດ້ ຖ້າມາອຸບົນ ຍິນດີຕ້ອນຮັບ. ຂອບໃຈ ຂອບໃຈເນາະ ຂອບໃຈພີ່ນ້ອງທາງອີສານຂອງເຮົາ. ວິຖີຊີວິດແມ່ນຫຍັງຂອງອີສານກັບຂອງລາວກໍຄ້າຍໆກັນເນາະ ບໍ່ຕ່າງຫຍັງຫຼາຍ. ພາສາເຮົາກໍໃຊ້ພາສາດຽວກັນ ກິນເຂົ້າໜຽວຄືກັນເນາະ. ມີຄືຄຳບູຮານເຂົາກ່າວໄວ້ວ່າ ທີ່ໃດມີເຮືອນສູງເຮືອນຊານເປັນເຮືອນໄມ້ເນາະ ທີ່ໃດມີເຮືອນຊານ ກິນເຂົ້າໜຽວ ສຽງແຄນ ມີຈ້ຳປາແດກ ອັນນັ້ນເປັນເນາະ ຄົນລາວຄົນອີສານເຮົານີ້ແຫຼະ. FC ຈາກຈັງຫວັດເລີຍຄັບ ຕິດຕາມ ຈັງຫວັດເລີຍ ຈັງຫວັດເລີຍ ເປັນອັນນັ້ນເນາະ ທາງລ້ານນາເນາະ ຄົນເໜືອ ຄົນເໜືອ. ເຮັດຄລິບລົງຢູທູບເດືອນໜຶ່ງໄດ້ປະມານເທົ່າໃດ? ຕິດຕາມຢູ່ຄັບ ເຕີຍ ຂ ຂອບໃຈ ຂອບຄຸນເດີ ຂອບຄຸນທຸກຄົນທີ່ເຂົ້າມາດູເນາະ. ຄືຂ້ອຍເປັນຄົນແບບບ້າໆ ບາງຄັ້ງກໍບ້າໆ ບ້ານໆແດ່ເນາະ ແບບຊອບອະໄລທີ່ເປັນຄວາມທຳມະດາ ແບບງ່າຍໆເນາະ. ຮູ້ພາສາມົ້ງຢູ່ບໍ່? ຮູ້ເນາະ ຮູ້ເວົ້າຢູ່ ຮູ້ເວົ້າ ເວົ້າບໍ່ໄດ້ຫຼາຍລະ ລືມໝົດລະ ແຕ່ວ່າຟັງໄດ້ ຟັງໄດ້ຫຼາຍຢູ່. ໂຈ້ ພາສາມົ້ງຮູ້ເວົ້າ ພໍເວົ້າໄດ້ຢູ່ເນາະ ຟັງໄດ້ຫຼາຍກວ່າ. ເພິ່ງມາດູໄລຟ໌ສົດວັນນີ້ ຄັ້ງແລກເລີຍຄັບ ຄັ້ງແລກທີ່ໄລຟ໌ສົດ ເອົາສັກຍາວເລີຍ ເກືອບຊົ່ວໂມງເຄິ່ງລະ ຈະເຖິງ 2 ຊົ່ວໂມງລະ. ຄືວັນນີ້ວ່າງໆ ໄມ່ໄດ້ທຳອະໄລ ຢູ່ບ້ານເນາະ. MCM Group ສະບາຍ ສະບາຍນ້ອງ ສະບາຍດີນ້ອງ ສະບາຍດີຄັບພີ່ ສະບາຍດີພີ່ໆ. ຣີວິວປືນແກັບໃຫ້ດູໜ່ອຍຄັບ. ປືນແກັບ ປືນແກັບມີຢູ່ເນາະ ແຕ່ວ່າຢູ່ບ້ານເໜືອ ໄມ່ໄດ້ຢູ່ໃນບ້ານນີ້. ຂອບຄຸນເດີ ບໍ່ວ່າຈະຢູ່ຟາກໃດຂອງໂລກເນາະ ບໍ່ວ່າຈະຢູ່ຝັ່ງໄທ ບໍ່ວ່າຈະຢູ່ຝັ່ງລາວເນາະ ອາເມລິກາ ຂອບຄຸນ ຂອບຄຸນທີ່ເຂົ້າມາດູ. ດຽວອັນນັ້ນຈະພະຍາຍາມທຳຄລິບດີໆ ຖ່າຍທອດວິຖີບ້ານໆຂອງເຮົານີ້ແຫຼະ ໃຫ້ທຸກຄົນໄດ້ເບິ່ງເນາະ ຢູ່ດ້ວຍກັນນານໆ. ເປັນຄົນເວົ້າໄວນະ ເປັນຄົນ ບາງທີກໍຟັງບໍ່ທັນ. ວັນນີ້ແມ່ເຂົ້າປ່າບໍ່ນ້ອງ? ບໍ່ໄດ້ເຂົ້າອ້າຍ ບໍ່ໄດ້ເຂົ້າປ່າ ພໍດີມີງານໜ້ອຍໜຶ່ງ ຊິກໍ່ບ້ານ ກໍ່ຕໍ່ເຕີມບ້ານເນາະ ຊ່ວຍພໍ່. ມື້ອື່ນ ມື້ອື່ນເນາະ ມື້ອື່ນຈຶ່ງເຂົ້າໄປ ມື້ອື່ນຈຶ່ງໄປ. ຝາກໄດ້ ບໍ່ຮູ້ວ່າໄດ້ຍິນສຽງ ສຽງມັນຊັດເຈນບໍ່ ເພາະວ່າໄດ້ໃຊ້ອັນນີ້ເນາະ ໃຊ້ໄມຂອງບູຢ່າ. ຫວັດດີຄັບ ອ້າຍຄຳສີ ຫວັດດີ ຫວັດດີຕີ້ ຫວັດດີຄັບ. ນຸເກີ ມັກຄຳເວົ້າເຈົ້າຄັກ ຂອບໃຈ ຂອບໃຈເນາະ. ຄືຂ້ອຍບໍ່ຮູ້ວ່າຄົນບ້ານນອກ ຄົນບ້ານນອກບ້ານນາຄືຂ້ອຍເນາະ ແບບຜູ້ອື່ນເຂົາຊິເປັນບໍ່? ພໍເຖິງຈຸດໆໜຶ່ງແລ້ວ ເຮົາໂຫຍຫາ ໂຫຍຫາທີ່ຈະກັບມາຢູ່ບ້ານແບບນີ້ນະ. ຂ້ອຍເປັນມາດົນແລ້ວ ປະມານແຕ່ສະໄໝໄປຮຽນຕຽມພາສາຫວຽດນາມປີທີ 1 ແລ້ວເຂົ້າສາຍປີ 1 ແລ້ວເລີ່ມຮູ້ຈັກ ໂອ້ ເລີ່ມລະ ເລີ່ມເບື່ອລະ. ແບບສັງຄົມ ຄືຢ່າງທີ່ຂ້ອຍບອກໄປເມື່ອກີ້ເນາະ ຂ້ອຍເປັນຄົນບ້ານນອກກໍຈິງ ແຕ່ວ່າບໍ່ໄດ້ ຄືເກືອບ ຕອນນີ້ 27 ປີ 27 ປີ ແຕ່ວ່າປະມານ 16 17 18 ປີນີ້ຢູ່ໃນເມືອງມາຕະຫຼອດເນາະ ກໍເລີຍວ່າຢາກກັບມາຢູ່ແບບທຳມະດາໆ. ອີກຢ່າງໜຶ່ງຄືເປັນຄົນຂີ້ເຫຼົ້າ ຕິດໝູ່ ຕິດເພື່ອນແບບນີ້ ແລ້ວກໍຕິດເຫຼົ້າຕິດຢາເຍອະຢູ່ໃນເມືອງ ມີເລື່ອງອະບາຍຍະມຸກ ຄືໂດຍທົ່ວໄປແລ້ວ ຄົນເຮົານີ້ເປັນຄົນດີມາແຕ່ເກີດຢູ່ແລ້ວ ແຕ່ວ່າເນາະ ມີບັນຫາ ມີຕິດໝູ່ຕິດເພື່ອນ ແລ້ວກໍຫຼາຍໆເລື່ອງມາປົນກັນໄປ ແລ້ວກໍເຮັດໃຫ້ເຮົາກາຍເປັນຄົນແບບຕິດເຫຼົ້າຕິດຢາໄປ ຄືຂ້ອຍເຄີຍເປັນ ເຄີຍຕິດເນາະ. ແຕ່ວ່າຂ້ອຍເຊື່ອ ຂ້ອຍເຊື່ອເລິກໆ ເຊື່ອຕົວເອງວ່າ ຖ້າໄດ້ຢູ່ໃກ້ພໍ່ແມ່ ໄດ້ຢູ່ໃກ້ຄອບຄົວເນາະ ອາດເຮັດໃຫ້ເຮົາແບບວ່າລືມສິ່ງນັ້ນໄດ້ນະ. ຂ້ອຍກໍຕັດສິນໃຈກັບມາ ຄືບາງທີກໍຕື່ນເຊົ້າມາຈາກນີ້ ເບິ່ງໜ້າຫ້ອງເຕັມແຕ່ຂວດເຫຼົ້າຂວດເບຍແບບນີ້ ໂອ້ ໜ້າສົມເພດ. ຄືຮູ້ຕົວຢູ່ນະ ແຕ່ວ່າເປັນແນວໃດບໍ່ຮູ້. ຖ້າຜູ້ໃດ ສະໄໝຢູ່ຫວຽດນາມເນາະ ໂອ້ ກິນຕັ້ງແຕ່ 5 ໂມງແລງ ຈຳ 5 ໂມງເຊົ້າ ຕອນນີ້ທຸກວັນ ເກືອບທຸກວັນ ທຸກວັນ ທຸກວັນ. Udu thangmade, udu thangmade, udu thangmade ຢ່າງນີ້. ສຸດທ້າຍເຮົາກັບມາຢູ່ບ້ານແບບນີ້ ເຮົາກໍລືມເລື່ອງອະບາຍະມຸກພວກນັ້ນໄດ້ ສະບາຍໆ. ແຕ່ຍັງສູບຢາຢູ່ ສູບບຸຫຼີ່ ນານໆທີ. ເຫຼົ້າເບຍກໍບໍ່ຄ່ອຍໄດ້ກິນ ເດືອນລະຄັ້ງ 2 ເດືອນຄັ້ງແບບນີ້ກິນ. ຄືບໍ່ຮູ້ວ່າຜູ້ອື່ນເປັນແນວໃດ. ເມື່ອຕອນນ້ອຍກໍບໍ່ຄ່ອຍມັກກິນເຫຼົ້າກິນເບຍ ແຕ່ວ່າເຮົາໄປເຈີ ເວົ້າງ່າຍໆ ຄືໄປຕື່ນສັງຄົມນະ. ເຮົາຈາກເດັກບ້ານນອກເຂົ້າໄປໃນເມືອງຫຍັງກໍຕື່ນສັງຄົມ. ມັນມີແນວເລົ້າໃຈຫຼາຍເນາະ ຢູ່ໃນເມືອງ ໄຟແສງສີ ສາວໆ ໂອ້ຍ ເຍອະແຍະ. ສຸດທ້າຍເຮົາກໍຕັດສິນໃຈ ກັບມາຢູ່ບ້ານແບບນີ້ດີກວ່າ ສະບາຍກວ່າ. ຮຽນຕີ ຮຽນຕີເນາະ ຮຽນຕີ ສາຂາເຄມີສາດ. 42 ນາທີ 2 ຊົ່ວໂມງ ຈະເຖິງ 2 ຊົ່ວໂມງລະ. ຖ້າພີ່ພູດອາຂ່າຕະຫຼອດທັງຄລິບ ຄົງດີນະຄັບ. ພາສາລາວຟັງໄມ່ຄ່ອຍຮູ້ເລື່ອງ. ພາສາອາຂ່າ ຄືຖ້າມີຄົນຊວນຄຸຍຢ່າງນີ້ດີນະ ຢາກຄຸຍເໝືອນກັນ. ແຕ່ວ່າຖ້າຈະໃຫ້ພູດຄົນດຽວ ເປັນຄົນພູດເລັວໄງ ພູດເລັວເກີນ ຟັງໄມ່ທັນ ຫຼາຍຄົນບອກ. ຫໍຈາມາລາ ແປວ່າກິນເຂົ້າໄໝ? ພາສາອາຂ່າ ແມ້ວ່າຈະຢູ່ຝັ່ງໄທ ຝັ່ງພະມ້າ ຝັ່ງລາວ ມັນຄ້າຍໆກັນແຫຼະ 19 ເປີເຊັນ ແຕ່ວ່າເກີນ ຄົນອື່ນຟັງໄມ່ຄ່ອຍທັນເນາະ. ຊວນນ້ອງອາລີມາທຳຄລິບອີກຄັບ. ອາລີກັບໄປຫວຽດນາມແລ້ວຄັບ ກັບໄປຫວຽດນາມເມື່ອ 2-3 ວັນກ່ອນ. ເຂົາໄປຮຽນເນາະ ໄປຮຽນ ຍັງອີກປີໄມ່ຈົບ ປີໜ້າຈົບ ປີນີ້ປີ 3 ລະ ນ້ອງເຂົາຍັງຮຽນຢູ່. ພີ່ນ້ອງອາຂ່າ ພີ່ນ້ອງອາຂ່າຈະຢູ່ທາງຊຽງໃໝ່ ຊຽງຮາຍເນາະ ມາທ່ຽວໄດ້ເນາະ ຂ້າມໂຂງມາເລີຍ ມາທ່ຽວໄດ້. ຢາກໃຫ້ທຸກຄົນມາທ່ຽວນຳ ຄືຢ່າງນ້ອຍໆ ໄມ່ມີອະໄລ ແຕ່ມີທີ່ໃຫ້ນອນ ຢ່າງທີ່ບອກນະ ມີເຂົ້າໃຫ້ກິນ ໃຫ້ກິນຟຣີດ້ວຍ. ມາແລກປ່ຽນປະສົບການການໃຊ້ຊີວິດ. ອັນນີ້ເປັນຄົນຊອບໂມ້ ຊອບຄຸຍເນາະ ນີ້ເນາະ. ຜົມອາຂ່າຊຽງລາຍຄັບ. ຄັບ ສະບາຍດີຄັບ. ກໍອຸດຸທຳມະເດ ອຸດຸທຳມະເຢຍ ໄທເມືອຢູ່ອາຂ່າເຮົາ. ດຽວເດືອນມິຖຸນາຈະໄປທ່ຽວຢູ່ນະ ໄມ່ຮູ້ຈະໄດ້ໄປໄໝ. ວາງແຜນໄວ້ວ່າຈະໄປຊ່ວງທ້າຍເດືອນເນາະ ທ້າຍເດືອນມິຖຸນາມັ້ງ. ດຽວຈະໄປທ່ຽວໝູ່ບ້ານອາຂ່າ ໄປເປັນໝູ່ບ້ານ ຢາກໄປແມ່ສາຍດ້ວຍ ບ້ານຜາຮີອະ ສວຍງາມ ເຫັນແຕ່ໃນຄລິບເນາະ ສວຍໆ ຜາຮີແມ່ສາຍ. ອໍ ຜົມເພິ່ງໄປມາຄັບ. ຄືໄດ້ຍິນເຂົາບອກວ່າມີເປັນໂຮມສະເຕທີ່ພັກໃຫ້ໃຊ່ໄໝ? ໄມ່ຮູ້ວ່າລາຄາເທົ່າໄຫຼ່. ຈະໄປຢູ່ ຈະໄປຢູ່ ເຫັນວິວສວຍໆ ກາແຟກໍອະລ່ອຍ. ໃຊ່ໆ. ສະບາຍດີບ່າວຄຳສີ. ສະບາຍດີເນາະ ສະບາຍດີທຸກຄົນເນາະ. ເວົ້າພາສາຝຣັ່ງໄດ້ບໍ່ຄັບ? ບໍ່ໄດ້ເນາະ ພາສາຝຣັ່ງໄມ່ເຄີຍໄດ້ຮຽນ ໄມ່ເຄີຍໄດ້ຮຽນ. ພາສາອັງກິດນິດໜຶ່ງ I love you, thank you. ພາໄປທ່ຽວປ່າໄດ້ບໍ່ຄັບ? ໄດ້ເລີຍຄັບ ໄດ້ເລີຍ ມາ ແຕ່ວ່າແບບຈະພາໄປລ່າສັດອະໄລພວກນີ້ໄມ່ໄດ້ເນາະ ມັນຜິດກົດໝາຍ ຄືລາວເປັນຄົນຂ້າງນອກໄງ ແຕ່ວ່າແບບພາໄປທ່ຽວ ຄ້າຍໆແບບໄປທ່ຽວປ່າ ໄປຮຽນຮູ້ຊີວະວິທະຍາອະໄລພວກນີ້ ໄປຮຽນຮູ້ພືດອະໄລພວກນີ້ໄດ້ ພາໄປເດີນປ່າ. ຊອບບັນຍາກາດ ທຳອອກມາເລື້ອຍໆນະຄັບ. ຂອບຄຸນຄັບ ຂອບຄຸນ. ຊຽງລາຍສ່ວນມາກອາຂ່າເຍອະມາກຄັບ. ເນາະ ເຫັນຢູ່ ເຫັນເຍອະ ເຫັນເຍອະ ເຫັນພີ່ນ້ອງອາຂ່າເຍອະເໝືອນກັນ. ດຽວຈະໄປທ່ຽວ ໄປຮຽນຮູ້ວິຖີຊີວິດ ມັນຕ່າງກັນແບບໃດເນາະ ຢາກຮູ້ເໝືອນກັນ. ແມ່ຟ້າຫຼວງຄັບ ເປັນໂອໂລອາຂ່າ. ອັນນີ້ກໍໂອໂລເໝືອນກັນນະ ໜ້າຈະຮຽກວ່າໂອໂລມັ້ງ ເພາະວ່າຄືໝວກທີ່ຜູ້ຍິງເຂົາໃສ່ອະ ເໝືອນໆກັນ ແລ້ວກໍພາສາການພູດເໝືອນກັນເລີຍ ຄ້າຍໆກັນເລີຍ. ມິຊູໄປໃນຄັບ? ມິຊູຢູ່ບ້ານເນາະ. I love you, thank you ພຸ້ນ. 166 ຄົນ ເຍອະເໝືອນກັນເນຍ ຄັ້ງແລກນີ້ ຄັ້ງແລກທີ່ໄລຟ໌ສົດ. ອາຂ່າ ສົມຈິດ. ຄຳສີຢູ່ແຂວງຫຍັງເດ? ຢູ່ບໍ່ແກ້ວເດີ ຢູ່ບໍ່ແກ້ວ ແຂວງບໍ່ແກ້ວເນາະ. ສະບາຍດີຄຳສີ ບ່າວຄຳສີໄປໄທເມື່ອໃດ? ວ່າຊິໄປຊ່ວງເດືອນມິຖຸນາຢູ່ ດຽວປະມານວັນທີ 6 ວັນທີ 6 ນີ້ເນາະ ອີກ 2-3 ວັນ ດຽວກໍຊິຂ້າມໄປຊຽງຂອງ ຊຽງຂອງ ອຳເພີຊຽງຂອງ ຈັງຫວັດຊຽງຮາຍ ໄປຮັບພີ່ໆເຂົາ ເຂົາຈະມາບໍລິຈາກຂອງໃຫ້ເດັກໆທີ່ນູ້ນເນາະ ຜົ້ງສາລີ ແລ້ວກໍອຸດົມໄຊ ສອງຈັງຫວັດ. ຄືຕອນແລກເຂົາຈະເອົາລົດຍົນສ່ວນຕົວຂ້າມມາ ແຕ່ວ່າພີ່ເຂົາບອກວ່າລົດເຂົາໄມ່ມີໄຟແນນซ์ອະ ເອົາຂ້າມມາໄມ່ໄດ້ ເພາະສະນັ້ນເຮົາຕ້ອງຂ້າມໄປ ເອົາລົດຝັ່ງນີ້ໄປຮັບຂອງ. ເຄີຍມາທ່ຽວກຸງເທບບໍ່ຄັບ? ຍັງເນາະ. ກ້ອຍກະປ້ອມໃຫ້ກິນໃຫ້ເບິ່ງແດ່. ກະປ້ອມຄົນລາວເຮົາກິນ ແຕ່ວ່າຄົນອາຂ່າບໍ່ກິນກະປ້ອມກັນ ລືມບອກ. ຕຸກແກກິນຢູ່ ຕຸກແກ ຕຸກແກທຳຢາ. ກະປ້ອມສ່ວນຫຼາຍຈະມີຄົນທາງຄົນລາວເຮົາ ຄົນອີສານເຮົາກິນ ຄົນອາຂ່າບໍ່ຄ່ອຍກິນ. ຢາກເຫັນບ່າວຄຳສີຕາມຫາຫົວໃຈໄປຫາສາວອາລີ ອາລີໄມ່ຢູ່ລະ. I don't know what to say. Yeah, now I'm speak Akha. Akha ຄັບ Akha, thank you you coming here. ສະຫວັດດີຄັບ ອາໂດ ສະຫວັດດີຄັບນ້ອງ ສະຫວັດດີ. ຫຼິ້ນນ້ຳໄດ້ບໍ່ອ້າຍ? ໄດ້ ໄດ້ເດີ ໄດ້ເດີ. ຖ້າແບບ FC ຄົນໃດຢາກມາທ່ຽວເນາະ ມາຊ່ວງເດືອນພຶດສະພາ ຫຼືວ່າມິຖຸນາແບບນີ້ໄດ້ ເພາະວ່າຊ່ວງນີ້ມັນໂລກໄວຣັສໂຄໂຣນາກຳລັງລະບາດເນາະ ກຳລັງລະບາດ. ຢ້ານ ຢ້ານ ຄືເຊື່ອວ່າ FC ບໍ່ມີໃຜຕິດດອກ ແຕ່ວ່າຢ້ານເນາະ ວ່າຄົນມັນມາຈາກຜູ້ຄົນແບບທີ່ມີຜູ້ຄົນເຍອະໄງ ຄືໃນໝູ່ບ້ານນີ້ຄົນຂ້າງນອກເຂົ້າມາມັນຈະໄມ່ຄ່ອຍເຍອະ ຄືຖ້າຈະມາ ມາຊ່ວງປອດໄພເນາະ. ໄມ່ຮູ້ວ່າຄົນເກົາຫຼີຫຼືຄົນອະໄລນະ. ຄືຄອມເມັນມັນເລື່ອນໄປເລັວມາກ ອ່ານໄມ່ທັນ. ດຽວເອົາ 2 ຊົ່ວໂມງເນາະ ອີກ 9 ນາທີ 8 ນາທີ ໄລຟ໌ສົດຄັ້ງແລກເອົາສັກຍາວເລີຍ. ຊອບຂຳຄລິບທີ່ເຈົ້າເອົາມົດແດງ. ຄັ້ງແລກເນາະ ຄັ້ງແລກກໍໄມ່ເຄີຍເອົາມົດແດງ. ເຄີຍກິນນະ ເຄີຍກິນຢູ່ ແຕ່ວ່າໄມ່ເຄີຍໄປເອົາດ້ວຍຕົວເອງໄງ. Where are you now? Now I'm live in Laos, ບໍ່ແກ້ວ province. ບໍ່ແກ້ວ ບໍ່ແກ້ວ. ລາວ ລາວ. ຂ້ອຍເປັນຄົນບຶງການ. ຜູ້ໃດມີຄອນເທັນດີໆກໍບອກມາໄດ້ເນາະ ດຽວເວລາວ່າງໆຊິໄປເຮັດຄລິບ. ຄືເອົາຢ່າງນີ້ ການເຮັດຄລິບກໍເປັນແບບອາຊີບເສີມນິດໆຂອງຂ້ອຍເນາະ ແລ້ວກໍຄືດ້ວຍໃຈມັກດ້ວຍແຫຼະ ຄືຢາກຖ່າຍທອດວິຖີບ້ານໆຂອງເຮົານີ້ໃຫ້ຄົນຂ້າງນອກໄດ້ຮູ້ເນາະ. ຄືຖ້າເວົ້າເລື່ອງແບບລາຍໄດ້ມັນບໍ່ຫຼາຍດອກເລື່ອງອັນນັ້ນເນາະ ຢູ່ບໍ່ໄດ້ ແຕ່ວ່າເນາະ ເຮົາເປັນຄວາມມັກນະ ບໍ່ຕ້ອງຕີເປັນເງິນລະ ເປັນຕົວເລກເງິນບໍ່ໄດ້ເນາະ. ເຮົາມີຄວາມສຸກ ເຮົາເຮັດແລ້ວມີຄວາມສຸກ ເຮົາກໍເຮັດໄປ. ຄືວັນໜຶ່ງເຮົາເຮັດ 100 ຢ່າງ 1000 ແນວ ແຕ່ວ່າບໍ່ຄ່ອຍໄດ້ຖ່າຍຄລິບ ບໍ່ຄ່ອຍມີເວລາເນາະ. ເຮົາເມົາແຕ່ຖ່າຍຄລິບ ເຮັດມັນຍັງບໍ່ເກີນ ແມ່ມັກດ່າ. ແຕ່ວ່າມື້ໃດວ່າງໆ ມື້ໃດອັນນັ້ນກໍຖ່າຍຄລິບເນາະ ມັນກໍເປັນອາຊີບເສີມອັນໜຶ່ງ. Oh, I know Laos. Yeah. Lao is the name country. Yes, yeah, yeah. Lao. ມີພີ່ນ້ອງກີ່ຄົນຄັບ? ມີຫ້າຄົນເນາະ ມີພີ່ສາວສອງຄົນ ແລ້ວກໍນ້ອງຊາຍອີກຄົນ ແລ້ວກໍນ້ອງສາວອີກຄົນ ອັນນີ້ເປັນຄົນກາງ. ແອັດເຟສໄປຮັບປ້າດ້ວຍນະ ຄັບ. ຄືຖ້າຜູ້ໃດໄດ້ແຊັດຂໍ້ຄວາມເຂົ້າມາ ຖ້າໄມ່ໄດ້ເປັນເພື່ອນກັນນະ ມັນໄມ່ແຈ້ງເຕືອນ ເຮົາກໍໄມ່ເຫັນເນາະ ຕ້ອງຂໍໂທດດ້ວຍ ຄືໄມ່ໃຊ່ຍິງອະໄລນະ. ແລ້ວກໍອີກຢ່າງໜຶ່ງ ຂ້ອຍຈະເຂົ້າໄປປ່າບ່ອຍໆ ແລ້ວໄມ່ຄ່ອຍມີສັນຍານເນັດເນາະ ກວ່າຈະໄດ້ຕອບກໍ ໂອ້ ຊ້າ. ດຽວຈະຫາໄປຕອບເນາະ ຄົນໃດທີ່ທັກເຂົ້າມາທາງເຟສສ່ວນຕົວນີ້. ນາມາດາມ I'm from Thailand ຕອບເຂົາໃຊ່ໄໝ? Yeah, me too, me too, I'm from Thailand. ອາຄາໄທແລນອະ. ຜົມຢູ່ຈັງຫວັດເລີຍ. ຍາຍຜົມກໍໄປທຳໄສ້ອົ່ວດອກແຄ. ໄສ້ອົ່ວດອກແຄເປັນອາຫານຂຶ້ນຊື່ຂອງຄົນເໜືອ ແລ້ວກໍຄົນອາຄາຊອບກິນຄືກັນເນາະ. ມັນອະລ່ອຍ ຍັດເອົາອັນເນື້ອໝູຍັດໃສ່ຂ້າງໃນ ແລ້ວກໍໄປໜຶ້ງ ໂອ້ໂຫ ສຸດຍອດເລີຍ. ບໍ່ແມ່ນເຊື້ອສາຍອາຄາເນາະ ຄົນເໜືອເນາະ ຄົນລ້ານນາເຮົາຊອບກິນຄືກັນ ໄສ້ອົ່ວດອກແຄ. າວອາຄາ ຄ່າດອງແພງບໍ່? ບໍ່ຮູ້ຄືກັນ ຄືເອົາ ບໍ່ແມ່ນວ່າສຽດສີ ຫຼື ດູຖູກຄົນອາຄາດ້ວຍກັນເນາະ ເອົາຢ່າງຄົນບູຮານ ຄົນອາຄາບູຮານເຮົາບໍ່ໄດ້ມີຄ່າດອງ ແຕ່ວ່າຕອນນີ້ສັງຄົມເຮົາປ່ຽນໄປເນາະ ສັງຄົມເຮົາປ່ຽນໄປ ຕ້ອງມີຄ່າດອງມາພ້ອມ ແຕ່ວ່າເອົາຕົງໆເລີຍ ຄືໃນໝູ່ບ້ານ ບ້ານເກົ່າຂ້ອຍບໍ່ມີຄ່າດອງເນາະ ບໍ່ມີຄ່າດອງ ແຕ່ວ່າຢູ່ໃນໝູ່ບ້ານທີ່ຂ້ອຍຢູ່ທຸກວັນນີ້ ມີແພງເໝືອນກັນ ຄຳບາດ 2 ບາດ ເງິນເປັນສີ່ຫ້າໝື່ນ ແສນໜຶ່ງຢ່າງນີ້. ຕອນນີ້ກໍປ່ຽນໄປເຍອະ ຄ່າດອງຕ້ອງເອົາ ແຕ່ເມື່ອກ່ອນຄົນອາຄາບູຮານບໍ່ມີຄ່າດອງເນາະ ຢ່າງທີ່ຂ້ອຍບອກໄປ ຄືເວົ້າເລື່ອງຄ່າດອງແລ້ວເໝືອນຂາຍລູກສາວກິນນະ ຄົນອາຄາ ເຖົ້າແກ່ອາຄາເຂົາເຊື່ອຖືກັນແບບນັ້ນ ແຕ່ທຸກວັນນີ້ມັນກໍເຊື່ອຖືແບບນັ້ນໄມ່ໄດ້ ເພາະວ່າຄືເຮົາເອົາຄົນຕ່າງເຜົ່າຢ່າງນີ້ເນາະ ຕ້ອງມີຄ່າດອງ. ພີ່ເຄີຍໄປດູໂພສອາຄາໃນປະເທດໄທ ເຟສອາຄາໃນປະເທດໄທໄໝຄັບ? ດູ ຕິດຕາມຢູ່ເນາະ ເຟສອາຄາ ອາຄາໃນປະເທດໄທ ຕິດຕາມຢູ່ ຕິດຕາມຢູ່. ອາຄາໃນປະເທດໄທມີຄົນຕິດຕາມ 80,000 ກວ່າໃຊ່ໄໝ? ເຫັນເຂົ້າໄປດູຢູ່. ນ້ອງສາວເດ້ ຈະເອົາຄ່າດອງເທົ່າໃດ? ໂອ້ຍ ຖ້າເຂົ້າກັນໄດ້ເນາະ ໄມ່ເອົາສັກບາດກໍດີ ຖ້າສອງຄົນເຂົ້າໃຈກັນ. ສະຫວັດດີຄັບ ອາຄານ້ອຍ ຕິດຕາມຢູ່ ຄັບ ວິຖີຊີວິດ ຂອບຄຸນຄັບ ຂອບຄຸນ. ອາຄານ້ອຍ ຄ່າດອງເທົ່າໃດ ທຳໄມດູ ພີ່ແຕ່ງງານຍັງຄັບ? ຍັງ ຍັງເນາະ ຍັງ ຍັງໄມ່ແຕ່ງ ຍັງໄມ່ແຕ່ງ ເພິ່ງກັບມາ 8-9 ເດືອນກວ່າ. ຕິດຕາມຕະຫຼອດໄປຈ້າ ຂອບຄຸນຄັບ ຍາຍໆ ຂອບຄຸນເນາະ ຂອບໃຈ ຂອບໃຈທີ່ຕິດຕາມ ຢູ່ດ້ວຍກັນນານໆເດີ ໄມ່ຕ້ອງຫາຍໄປໄໜ ທຸກຄົນ FC ທຸກຄົນເນາະ. ນ້ອງສາວໄປໄໜຄັບ? ໄມ່ເອົາອອກມາດ້ວຍ ຢູ່ໃນບ້ານເນາະ ຫຼິ້ນໂທລະສັບມັ້ງ. ໂອເຄ 2 ຊົ່ວໂມງກວ່າລະ. ຜົມຢາກໄປທ່ຽວຈັງ ມາໄດ້ ມາໄດ້ເນາະ ມາຊ່ວງເດືອນພຶດສະພາ ມິຖຸນາ ກໍລະກະດາ ພວກນີ້ໄດ້ ແຕ່ວ່າຊ່ວງນີ້ເປັນຫ່ວງເລື່ອງສຸຂະພາບ ໄວຣັສໂຄວິດ-19 ກຳລັງລະບາດ ກົວເນາະ. ເຄີຍມາເມືອງໄທໄໝ? ເຄີຍ ເຄີຍ ທ່ຽວໜອງຄາຍ ອຸດອນ. ຈາກສະກົນນະຄອນ ສະບາຍດີພີ່ນ້ອງອີສານເຮົາທຸກຄົນເດີ ສະບາຍດີອ້າຍໆ ພີ່ໆ. ນ້ອງສາວເຈົ້າພູດລາວໄດ້ບໍ່? ພູດໄດ້ເນາະ ພູດລາວໄດ້ ພູດໄທໄດ້ເໝືອນກັນ ແຕ່ວ່າເຂົາເປັນຄົນຂີ້ອາຍໄງ ໄມ່ຄ່ອຍພູດ. ຖາມຫາເດີນ້ອງສາວກັນນະ FC ມັນນອນຢູ່ ມັນນອນຢູ່ ວັນນີ້ໄມ່ໄດ້ໄປໄໜ ທຳງານຢູ່ຮົງກົງ ດູຕະຫຼອດເລີຍ. ຂອບຄຸນຄັບ ຂອບຄຸນຄັບ ຮັກສາສຸຂະພາບດ້ວຍນະຄັບທຸກຄົນ ທີ່ໄມ່ວ່າຈະຢູ່ໄໜຕອນນີ້ ເພາະວ່າເໝືອນທີ່ເຫັນເນາະ ໂລກກຳລັງລະບາດ ໜ້າກົວເໝືອນກັນ ໂລກເຮົານີ້ກໍໄດ້. ອົາ 2 ຊົ່ວໂມງແລ້ວ. ໂອເຄ ສຳລັບວັນນີ້ກໍຈະເອົາສ່ຳນີ້ເນາະ. ຂໍໃຫ້ທຸກຄົນມີຄວາມສຸກ ໄມ່ວ່າຈະຢູ່ຊີກໃດຂອງໂລກເນາະ ໄມ່ວ່າຈະທຳງານອາຊີບອະໄລ ກໍຂໍໃຫ້ມີຄວາມສຸກທຸກຄົນ. ເປັນການໄລຟ໌ສົດຄັ້ງແລກໃນຊີວິດທາງຢູທູບເນາະ. ເຟສບຸກເຄີຍໄລຟ໌ສອງຄັ້ງລະ ແຕ່ຈຳໄມ່ໄດ້ວ່າໄລຟ໌ຕອນໃດ ປະມານ 2-3 ປີທີ່ແລ້ວມັ້ງ. ອັນນີ້ຄັ້ງແລກເລີຍໃນຊີວິດເລີຍທີ່ໄລຟ໌ສົດ. ໂອເຄ ຂໍໃຫ້ FC ທຸກຄົນຢູ່ດ້ວຍກັນນານໆເນາະ ໄມ່ຕ້ອງຫາຍໄປໃນ. ດຽວຈະທຳຄລິບອອກມາເລື້ອຍໆເນາະ ຖ້າວັນໃດວ່າງ ວັນໃດໄມ່ວ່າງກໍຖ່າຍໄມ່ໄດ້ ເພາະວ່າເຮົາຕ້ອງທຳຢ່າງອື່ນເນາະ ຢູ່ບ້ານ. ເປັນຄລິບບ້ານໆ ເປັນໄລຟ໌ສົດບ້ານໆແບບນີ້ແຫຼະ ໃຫ້ທຸກຄົນໄດ້ເຫັນວິຖີຊີວິດການເປັນຢູ່ເນາະ ຂອງອາຂ່າເນາະ. 2 ຊົ່ວໂມງກວ່າແລ້ວ ລາກຍາວເລີຍ ຄັ້ງແລກນີ້ເນຍ. ສະບາຍດີຕິດຕາມ ຂອບຄຸນຄັບ. ໂອເຄເນາະ ດຽວວ່າງໆ ດຽວຈະໄລຟ໌ເດືອນລະຄັ້ງສອງຄັ້ງ ຫຼືວ່າອາທິດລະຄັ້ງຢ່າງນີ້ ຖ້າມີເວລາ. ຊອບແບບພູດຄຸຍກັນແບບນີ້ ແລກປ່ຽນປະສົບການ. ໂອເຄເນາະ ຕອນນີ້ຊິໄປຫາອະໄລກິນກ່ອນ 2 ຊົ່ວໂມງກັນລະ. ໂອເຄ ທຸກຄົນ ແລ້ວເຈີກັນ ແລ້ວຈະມີຄລິບ ພรุ่ງນີ້ຈະໄປທຳຄລິບຢູ່ ໄມ່ໃຊ່ໄປທຳຄລິບໄປຫາກິນ ແຕ່ວ່າຈະເອົາກ້ອງໄປນຳ ໄປຖ່າຍເນາະ. ໂອເຄ ທຸກຄົນ ບາຍບາຍ. ປິດເນາະ ປິດ ປິດ. ທຳຍັງໄງ?